ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກຈະເລີນພອນ ຍາດຕິທຳໝົດສູ່ຄູ່ສູ່ຄົນ. ມື້ນີ້ກະມາໄວແດ່ຈັກໜ່ອຍເນາະ. ມື້ນີ້ວັນທີ 28 ເດືອນ 7 ປີ 2026 ນະ. ກະຍັງພໍມີເວລາຈະມາຮ່ວມກັນສົນທະນາປາໄສທຳມະ. ຍາດຕິທຳທ່ານໃດເຂົ້າມາແລ້ວ ຊ່ອຍຄອມເມັນມາບອກແດ່ເດີວ່າຟັງຢູ່ໃສແດ່ ສັນຍານໃຊ້ໄດ້ບໍ່ເນາະ. ແລ້ວກະມີຄຳຖາມອັນໃດກະສາມາດຄອມເມັນເຂົ້າມາສົນທະນາກັນໄດ້ເນາະ. ສົນທະນາກັນໄດ້ເນາະ. ຈະເລີນພອນ ມອນຄຳ ທອງປັນຍາ ຈະເລີນພອນເດີ ແຮັບປີ້ ແຮັບປີ້ ຈະເລີນພອນ ສາທຸ. ທ່ານໃດເຂົ້າມາແລ້ວ ໃສ່ຄອມເມັນມາບອກເນາະວ່າຟັງຢູ່ໃສ ສັນຍານໃຊ້ໄດ້ບໍ່ ສຽງເດ ໄດ້ຍິນດີບໍ່? ຈອດ ບັນນະຈິດ ໂຍມແມ່ອອກໃຈວະ ແມ່ອອກໃຈດີເນາະ. ກາບນະມັດສະການພະອາຈານ ສາທຸເດີ ຍາດຕິທຳເມືອງປາກລາຍ. ຢ່າລືມເດີ ເຂົ້າມາແລ້ວແຊໄປເປັນທຳມະທານນຳນະ. ລັດດາ ສີສຸນົນວະ ຂ້ານ້ອຍຢູ່ສະຫວັນນະເຂດ ສາທຸ ສາທຸ. ຫວັງວ່າສັນຍານຄົງຈະພໍໃຊ້ໄດ້ເນາະ ທາງສະຫວັນນະເຂດ. ຈະເລີນພອນທຸກທ່ານເລີຍທີ່ເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ ແລ້ວກະມີບັນຫາທຳມະຂໍ້ໃດ ກະເອົາມາສົນທະນາກັນໄດ້. ມື້ນີ້ເຂົ້າມາໄວແດ່ຈັກໜ່ອຍໜຶ່ງ ເພາະວ່າຊ່ວງປະມານ 9 ໂມງມີກິດທີ່ຄູບາອາຈານເພິ່ນຕ້ອງເຮັດເນາະ. ຫວັງວ່າຈະໄດ້ຍິນກັນທຸກຄົນເດີ ໜ້າຈະໄດ້ຍິນເນາະ. ທ້າວນາ ຂັນອາສາ ກາບນະມັດສະການພະອາຈານ ຟັງຈາກເມືອງມະຫາໄຊ. ໂອ້ ແຂວງຄຳມ່ວນເນາະ ສາທຸເດີ. ແມ່ໂນລາ ຄຳຈຳປາ ສາທຸ ສາທຸ. ບີ້ ໄຊຍະເລີດ ໂດຍ ສາທຸ ຂ້ານ້ອຍໂມທະນາບຸນນຳ ຂ້ານ້ອຍແຊແລ້ວ ສາທຸ ສາທຸ. ໜິງ ໜິງ ເພັດມີໄຊ ສາທຸເດີ. ນາຍນ້ອຍ ຍາດຕິທຳທາງສະຫວັນນະເຂດເນາະ. ອາລົມ ວົງມະຫາໄຊ ກາບສາທຸອາຈານ ສາທຸ ສາທຸ. ບົວສະຫວັນ ເຟື່ອງບາງຫຼວງ ຊັດເຈນເຈົ້າຂ້າ ຊັດເລີຍເຈົ້າຂ້າ ຈະເລີນພອນ ສາທຸ. ແອ ສາຍພຸດທະ ໂອ້ ສາທຸ. ໄຊຄຳ ແກ້ວຄຳພັນ ຂ້ານ້ອຍນະມັດສະການພະອາຈານ ຈະເລີນພອນເດີ ຍາດຕິທຳທາງຫີນບູນ. ນິລັນດອນ ສາທຸ ສາທຸ ຂ້ານ້ອຍ ແມ່ສາມະເນນໂຈ້ ໂຈນັດເດີ ຂ້ານ້ອຍຢູ່ຄຳມ່ວນເດີ. ໂອ້ ຈະເລີນພອນ ສາທຸນະ. ສາມະເນນໂຈນັດ ເອີ້ນເພິ່ນແຕ່ສາມະເນນໂຈ້. ກິນນາລີ ສາທຸ ສາທຸ ນ້ອມນະມັດສະການອາຈານເດີ ສາທຸ. ພອກສາຍຄຳ ແກ້ວຄຳພັນ ໂດຍ ໄດ້ຍິນຊັດເຈນ ຂ້ານ້ອຍ ສາທຸ. ພິກຸນ ສີດົງຢາງ ນ້ອມກາບສາທຸ ຂ້າເຈົ້າຂ້າ ຟັງຈາກຈັງຫວັດຕາກຈ້າ ຮັບຟັງຢູ່ເຈົ້າຂ້າ. ໂອ້ ອະນຸໂມທະນາບຸນດ້ວຍ ແຊໃຫ້ແລ້ວ ສາທຸ ສາທຸ ອະນຸໂມທະນາບຸນກັບທຸກຄົນທຸກທ່ານ ຍາດຕິທຳທາງຈັງຫວັດຕາກດ້ວຍນະ. ດຽວລໍຖ້າເວລາໜ້ອຍໜຶ່ງເນາະ ໃຫ້ຍາດຕິທຳເຂົ້າມາຕື່ມຈັກໜ່ອຍ. ດຳດວນ ສຸຂະພູວົງ ກາບນະມັດສະການອາຈານ. ໂອ້ ເປັນຈັ່ງໃດແມ່ ແມ່ແຕ້ງໄຄແລ້ວບໍ່? ອາພາດ ໜ້າຈະໄຄແລ້ວນີ້ ມາຟັງໄລຟ໌ສົດໄດ້ເລີຍເນາະ. ເອົາ ມາເບິ່ງຄຳຖາມ ຄຳຖາມແລກເລີຍດີກວ່າ. ມີຄຳຖາມ ຄຳຖາມແລກທີ່ເພິ່ນຖາມເຂົ້າມາ. ໃຫ້ທານແກ່ພິກຂຸສົງ ແຕ່ບໍ່ມີປະໂຫຍດແກ່ພະສົງ ເຊັ່ນ ເຄື່ອງເດັກນ້ອຍ, ສິ້ນ, ສົ້ງເສື້ອ, ເບຍ, ເກີບສົ້ນສູງ ແລະ ອື່ນໆອີກ ທີ່ພະສົງນຳໃຊ້ບໍ່ໄດ້ ຊິໄດ້ບຸນບໍ່ອາຈານ? ເພິ່ນຖາມມາວ່າການໃຫ້ທານເນາະ ເອົາເຄື່ອງໃຊ້ເດັກນ້ອຍໄປຖວາຍແກ່ພະເຈົ້າພະສົງ ບໍ່ວ່າຈະເປັນລົດ ບໍ່ວ່າຈະເປັນລາງ ບໍ່ວ່າຈະເປັນເກີບ ເປັນຖົງມືເນາະ ເພາະບາງຄົນເຂົາເຂົ້າໃຈວ່າ ລູກເຂົາເຈົ້າຫັ້ນນະເປັນເດັກນ້ອຍທີ່ເສຍຊີວິດໄປ. ຫາກເອົາເຄື່ອງເດັກນ້ອຍໄປມອບຖວາຍແກ່ພະສົງ ສິ່ງເຫຼົ່ານັ້ນຈະໄປຮອດໄປເຖິງລູກເຂົາ ລູກເຂົາຈະໄດ້ໃຊ້ ເຂົາກໍເລີຍຄິດວ່າເອົາເຄື່ອງເດັກນ້ອຍໄປຖວາຍແກ່ພະເຈົ້າພະສົງແລ້ວຈະໄດ້ບຸນເນາະ. ບາງຄົນເດ້ລະ ບາງຄົນເອົາໂສ້ງໄປຖວາຍແກ່ພະເຈົ້າພະສົງ ເອົາສິ້ນ ເອົາເສື້ອໄປຖວາຍແກ່ພະເຈົ້າພະສົງກໍມີເນາະ. ບາງຄົນກໍເອົາເກີບສົ້ນຢ່ອງ ເກີບສົ້ນສູງໄປກໍມີ ບາງຄົນກໍເອົາຫວີໄປຖວາຍແກ່ພະເຈົ້າພະສົງກໍມີ ແລະ ທີ່ສຳຄັນກວ່າຫັ້ນກໍຄືມີປະເພນີເອົາເຫຼົ້າເບຍໄປຖວາຍແກ່ພະເຈົ້າພະສົງ. ຖາມວ່າການຖວາຍແບບນີ້ນີ້ນະ ເປັນບຸນບໍ່? ຕອບສະເພາະເຫຼົ້າກ່ອນເນາະ. ຫາກເຮົາເອົາເຫຼົ້າເອົາເບຍໄປຖວາຍແກ່ພະເຈົ້າພະສົງ ມີຄວາມປະສົງຢາກຈະໃຫ້ເພິ່ນດື່ມກິນ ອັນນີ້ບໍ່ເປັນທານ ອັນນີ້ບໍ່ຈັດເປັນບຸນ ບໍ່ຈັດເປັນທານເນາະ. ແຕ່ຖ້າຫາກວ່າມີຄວາມປະສົງຢາກຈະເອົາເຫຼົ້າໄປໃຫ້ເພິ່ນລ້າງບາດລ້າງແຜ ອັນນີ້ໄດ້ບຸນ ເປັນເພສັດເນາະ. ຖ້າຫາກວ່າເອົາເຄື່ອງເດັກນ້ອຍເດ້ອາຈານ ໄປຖວາຍແກ່ພະເຈົ້າພະສົງ ຈະໄດ້ບຸນຢູ່ບໍ່? ເພິ່ນກໍບໍ່ໄດ້ໃຊ້ເລີຍ. ບຸນບໍ່ໄດ້ຢູ່ທີ່ວ່າຄູບາອາຈານໄດ້ໃຊ້ຫຼືບໍ່ໄດ້ໃຊ້ ເຈດຕະນາໃນການສະຫຼະຂອງເຂົາເຈົ້າມີ ເອີ້ນວ່າເປັນບຸນແລ້ວເນາະ. ໃຫ້ໂສ້ງໃຫ້ເສື້ອແກ່ພະເຈົ້າພະສົງກໍຄືກັນ ເຈດຕະນາເຂົາຢາກໃຫ້ຊື່ວ່າເປັນບຸນ ແຕ່ວ່າບຸນນັ້ນບໍ່ປະກອບດ້ວຍປັນຍາ. ຍ້ອນຫຍັງຈຶ່ງບໍ່ປະກອບດ້ວຍປັນຍາ? ເພາະບໍ່ໄດ້ພິຈາລະນາວ່າຜູ້ຮັບທານຂອງເຮົານັ້ນໄດ້ໃຊ້ສອຍຫຼືບໍ່ນະ. ເມື່ອບໍ່ປະກອບດ້ວຍປັນຍາກໍເປັນບຸນທີ່ອ່ອນກຳລັງຢູ່. ຖ້າຫາກວ່າພວກເຮົາເຮັດ ກໍຄວນຈະເຮັດໃຫ້ດີໆເນາະ ເຮັດໃຫ້ດີໆ. ພະເຈົ້າພະສົງນີ້ນະ ເພິ່ນບໍ່ໄດ້ນຸ່ງໂສ້ງ ເພິ່ນບໍ່ໄດ້ນຸ່ງເສື້ອ ເພິ່ນນຸ່ງຜ້າ. ເຮົາກໍເອົາຜ້ານັ້ນແຫຼະໄປຖວາຍແກ່ພະເຈົ້າພະສົງເນາະ. ບາງເທື່ອຍາດໂຍມກໍຄິດວ່າ ແມ່ຂ້ອຍຕາຍ ພໍ່ຂ້ອຍຕາຍ ຂ້ອຍຈະເອົາຫວີໄປຖວາຍແກ່ພະສົງ ໃຫ້ເພິ່ນອຸທິດບຸນໃຫ້ແມ່ຂ້ອຍ ພໍ່ຂ້ອຍ. ພະສົງໄດ້ໃຊ້ບໍ່ລະຫວີ? ຜົມເສັ້ນໜຶ່ງກໍບໍ່ມີ ແມ່ນບໍ່? ອັນນັ້ນກໍບໍ່ເໝາະສົມກັບຜູ້ຮັບເນາະ. ພະສຳມາສຳພຸດທະເຈົ້າຕັດທານຂອງສັດບຸລຸດເອົາໄວ້ ຈື່ນຳກັນເດີ. ສັດບຸລຸດໃຫ້ຂອງສະອາດ, ໃຫ້ຂອງປານີດ, ໃຫ້ຂອງຕາມການ, ໃຫ້ຂອງສົມຄວນ. ເລືອກແລ້ວຈຶ່ງໃຫ້, ໃຫ້ເນືອງໆ, ກຳລັງໃຫ້ໃຈຜ່ອງໃສ, ໃຫ້ໄປແລ້ວເກີດຄວາມປື້ມປີຕິຍິນດີ. ພິກຂຸທັງຫຼາຍ, ສັບປຸລິສະທານ, ທານຂອງສັດບຸລຸດແປດປະການນີ້ ເພິ່ນວ່າ. ໃນບັນດາແປດປະການນີ້ນະ, ໄອ້ຂໍ້ທີສີ່ ໃຫ້ຂອງສົມຄວນ. ຄຳວ່າໃຫ້ຂອງສົມຄວນກໍຄືໃຫ້ຂອງສົມຄວນແກ່ຜູ້ຮັບນັ້ນ. ພະເຈົ້າພະສົງນີ້ນະ ເພິ່ນບໍ່ສົມຄວນແກ່ສຸລາຢາເມົານະ, ອາຫານດິບ, ເຂົ້າອັນຊີ້ນດິບ, ປາດິບ, ເພິ່ນບໍ່ສົມຄວນແກ່ເພິ່ນເນາະ. ໂສ້ງເສື້ອກໍບໍ່ເໝາະສົມແກ່ເພິ່ນ. ແຕ່ຖາມວ່າໃຫ້ເປັນທານບໍ່? ເປັນ. ເພິ່ນກໍຕ້ອງເອົາໄປຈີກ, ເອົາໄປຕັດ, ມາຫຍິບ, ມາດາມຜ້າເພິ່ນ, ເປັນທານຄືກັນ, ແຕ່ວ່າມັນບໍ່ເໝາະກັບຜູ້ຮັບຂອງເຮົາຊື່ໆ. ສະນັ້ນ ນັກປາດບັນດິດເວລາໃຫ້ທານ, ເຂົາເຈົ້າຕ້ອງໃຫ້ຂອງທີ່ສົມຄວນພ້ອມ ແລະ ເລືອກໃຫ້, ເລືອກຜູ້ຮັບ, ເລືອກເຂົ້າຂອງທີ່ຈະໄປໃຫ້ກັບຜູ້ຮັບນັ້ນ. ຄັນຜູ້ໃດໃຫ້ທານ, ເລືອກໃຫ້ໄປນີ້ຈະເປັນທານທີ່ປະກອບດ້ວຍປັນຍານະ, ມີປັນຍາພ້ອມ, ໄດ້ປັນຍາພ້ອມນະ. ຖາມວ່າໄດ້ບຸນບໍ່ລະ? ເອົາເຄື່ອງນຸ່ງຂອງຖືໄປຖວາຍແກ່ພະພຸດທະເຈົ້າ, ເອົາໂສ້ງເອົາເສື້ອ, ຂໍອະໄພ, ເອົາໄປຖວາຍແກ່ພະເຈົ້າພະສົງອະ ໄດ້ນັ້ນແຫຼະ, ແຕ່ວ່າມັນເປັນສິ່ງທີ່ພະສົງໃຊ້ສອຍບໍ່ໄດ້ຊື່ໆ. ອັນນີ້ຕອບໃຫ້ແບບນີ້ເດີ. ຈະເລີນພອນເດີ ຍາດຕິທຳທຸກຄົນທີ່ເຂົ້າມາແລ້ວ ອະນຸໂມທະນາບຸນນຳ. ຢ່າລືມເນາະ ເຂົ້າມາແລ້ວຊ່ອຍກັນແຊໄປເປັນທຳມະທານນຳເດີ. ແມ່ສີຜາ ສາທຸ ສາທຸ. ບົວສະຫວັນ ທາງເມືອງວຽງຈັນ ມີວັນອາສາລະຫະບູຊາໄໝ? ສາທຸ. ເມືອງໄທມີ ເມືອງລາວກໍມີເນາະ. ອຸທິຍານ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ. ແຈນລາຊະສົມບັດ ນ້ອມກາບນະມັດສະການພະອາຈານ ຂ້ານ້ອຍຕິດຕາມຟັງປະຈຳເດີຂ້ານ້ອຍ ຈະເລີນພອນເດີແມ່ແຈນ ຍາດຕິທຳທາງອາເມລິກາເນາະ. ຫຼ້ານ້ອຍ ວົງວິໄສ ກາບນະມັດສະການພະອາຈານ ສາທຸ. ດາລຸນີ ສາທຸ. ນິລັນດອນ ແຊແລ້ວເດີ ສາທຸ ສາທຸ. ຕຸດຕູ ແກ້ວວຽງໄຊ ນະມັດສະການພະອາຈານ ຟັງທາງສະຫວັນນະເຂດ ຊັດເຈນດີເຈົ້າຂ້າ. ໂອ້ ຍາດຕິທຳສະຫວັນນະເຂດຂຽນພາສາໄທ ກໍເລີຍນຶກວ່າມີຄົນໄທ. ພູຂັນ ວົງສາ ກາບນະມັດສະການ ຂ້ານ້ອຍຟັງຈາກສະຫວັນນະເຂດ ສຽງຊັດເຈນດີ. ໂອ້ ຍາດຕິທຳສະຫວັນນະເຂດເຂົ້າມາຫຼາຍເດ້ນີ້ເນາະ. ກະຍາດໂຍມທຸກທ່ານເນາະ ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກະຊ່ອຍກັນຄອມເມັນຖາມເຂົ້າມາໄດ້, ແຕ່ວ່າຊິຕອບໃຫ້ທັນບໍ່ອີກເລື່ອງໜຶ່ງເນາະ ແລະກະຢ່າລືມແຊໄປເປັນທຳມະທານນຳ. ບົວໄຂ ນ້ອມນະມັດສະການພະອາຈານ ແຊເປັນທຳມະທານລະເດີອາຈານ ສາທຸ ສາທຸ. ນາງບຸນມີ ພົມມະລາດ ກາບພະອາຈານເດີ ຈາກວັດສີບຸນເຮືອງ ນາພອກເທິງ. ໂອ້ ຢູ່ໃກ້ໆກັນນີ້ຕົວນີ້ເນາະ ສາທຸ ສາທຸ. ທາງບ້ານເລົ່ານາດແຈ້ງດີຂ້ານ້ອຍ ສາທຸເດີ. ແອງເຈີ ນ້ອມນະມັດສະການພະອາຈານ ສາທຸ. ຮ້ານຂາຍເຄື່ອງແມ່ຄຳມີ ທະນາຍສຸກ ປາກເຊ. ໂອ້ ຍາດຕິທຳທາງປາກເຊ. ຟອງ ສົມຟອງ ນ້ອມກາບນະມັດສະການພະອາຈານ ສາທຸ ສາທຸ ແມ່ສົມຟອງເນາະ. ມາຕໍ່ອີກຄຳຖາມໜຶ່ງເດີ ມາຕໍ່ອີກຄຳຖາມໜຶ່ງ. ຂ້ານ້ອຍຖາມແດ່ອາຈານ ມື້ທີ່ເຮົາໄປສົ່ງສະການຫັ້ນ ພາເວນ ຫຼື ພາເຂົ້າຜູ້ຕາຍຫັ້ນ ບໍ່ແຕ່ງໃຫ້ກະໄດ້ບໍ່? ຄັນຖວາຍພະກໍສັນໄດ້ບໍ່? ເພິ່ນຖາມຈັ່ງຊີ້ວ່າ ມື້ທີ່ເຮົາຈະໄປສົ່ງສະການ, ຄຳວ່າສົ່ງສະການກໍຄືຈະເອົາສົບໄປປ່າຊ້າ, ໄປເຜົາ ຫຼື ໄປຝັງນັ້ນເອງ, ເອີ້ນວ່າເລີກຊາກສົ່ງສະການ. ເພິ່ນຖາມວ່າມື້ຈະໄປສົ່ງສະການນະ ຈຳເປັນບໍ່ຕ້ອງແຕ່ງພາເວນ? ອາດຕະມາຕອບໃຫ້ຕາມຕົງເລີຍເນາະ ອັນນີ້ ພາເວນນີ້ນະ ເຮັດກະໄດ້ ບໍ່ເຮັດກະໄດ້, ບໍ່ແມ່ນແຕ່ມື້ຈະເອົາໄປປ່າຊ້າດອກ, ບໍ່ແມ່ນແຕ່ມື້ສົ່ງສະການດອກ, ມື້ໃດໆກໍຕາມ ບໍ່ເຮັດກໍບໍ່ເປັນຫຍັງ. ຍ້ອນຫຍັງລະ? ເພາະພາເວນນີ້ນະ ບໍ່ໄດ້ມີປະໂຫຍດແກ່ຜູ້ຕາຍ. ຫາກຜູ້ຕາຍຕາຍແລ້ວໄປເກີດໃນສະຫວັນຊັ້ນຟ້າ ກໍແລ້ວໄປ, ໄປເກີດເປັນມະນຸດກໍແລ້ວໄປ, ຫາກໄປເກີດໃນນະລົກ ໝົດສິດ, ໄປເກີດເປັນສັດເດຍລະສານກໍໝົດສິດ. ແຕ່ຫາກເຂົາໄປເກີດເປັນເຜດເນາະ, ເຈົ້າແຕ່ງພາເວນປານໃດກໍຕາມໃຫ້ເຂົາ, ເຂົາບໍ່ໄດ້ກິນ, ເຂົາກິນບໍ່ໄດ້ນະ. ຕ້ອງຖວາຍແກ່ພະເຈົ້າພະສົງ, ໃຫ້ກຸສົນເກີດຂຶ້ນໃນໃຈຂອງເຮົາກ່ອນ, ແລ້ວຈຶ່ງອຸທິດບຸນໃຫ້ກັບຜູ້ຕາຍ. ຜູ້ຕາຍຮັບຮູ້ໄດ້ອະນຸໂມທະນາ ຂອງອັນເປັນທິບຈະເກີດຂຶ້ນແກ່ເຂົາ, ເຂົາຈະໄດ້ບໍລິໂພກຜົນທານພຸ້ນເນາະ. ຄັນຊັ້ນພາເວນເປັນເລື່ອງທີ່ກ່ຽວກັບສາສະໜາຜີໂດຍຕົງເລີຍ, ບໍ່ກ່ຽວກັບສາສະໜາພຸດ. ແຕ່ຄືອາດຕະມາເຄີຍເວົ້າໃຫ້ຟັງນັ້ນແຫຼະວ່າ ສາສະໜາພຸດຖືກນຳເຂົ້າມາເຜີຍແຜ່ຍຸກຂອງພະເຈົ້າຟ້າງຸ່ມມະຫາລາດ. ເມື່ອນຳສາສະໜາພຸດເຂົ້າມາທ່າມກາງສາສະໜາຜີ ກໍເລີຍບໍ່ຢາກຫັກລ້າງຄວາມເຊື່ອເກົ່າເຄົ້າເດີມຂອງສາສະໜາຜີ, ກໍເລີຍຍັງຄົງພາເວນເອົາໄວ້ ແລ້ວເພີ່ມເຕີມໃຫ້ເຂົາວ່າໃຫ້ເຮັດພາເຂົ້າທິບນຳເດີ. ເປັນຫຍັງລະ? ເພາະເຮັດພາເຂົ້າທິບນັ້ນຈະຮອດພໍ່ຮອດແມ່ເຈົ້າ. ເປັນຫຍັງຈະເອີ້ນວ່າພາເຂົ້າທິບ? ເພາະຖວາຍແກ່ພະເຈົ້າພະສົງ ແລ້ວຂອງອັນເປັນທິບຈະເກີດຂຶ້ນແກ່ຍາດຜູ້ລ່ວງລັບດັບຂັນໄປ, ກໍເລີຍເອີ້ນມັນວ່າພາເຂົ້າທິບເນາະ. ເຂົາຖິ້ມບໍ່ໄດ້ເລີຍເດ້ ພາເວນເຂົານະ, ກໍໃຫ້ເຂົາເຮັດເວນໄປ. ສະນັ້ນ ພາເວນຈະມີຫຼືບໍ່ມີບໍ່ເປັນເລື່ອງສຳຄັນນະ. ຖາມວ່າຖ້າເຮັດພາເວນນັ້ນແຫຼະ ຖວາຍແກ່ພະເຈົ້າພະສົງໄດ້ບໍ່? ກໍໄດ້ຫັ້ນແຫຼະ. ພາອີ່ຫຍັງກໍຕາມ ເອີ້ນຊື່ມັນຊື່ໆເນາະ, ພາອີ່ຫຍັງກໍຕາມ ຖວາຍໃຫ້ແກ່ພະເຈົ້າພະສົງໄດ້ບໍລິໂພກ ໄດ້ຄົບໄດ້ສັນ ກໍເອີ້ນວ່າເປັນບຸນ ພໍເປັນບຸນອຸທິດສ່ວນກຸສົນໃຫ້ກັບຍາດພີ່ນ້ອງໄດ້ບໍ່? ໄດ້ເນາະ ໄດ້. ດີເດີ ຄຳຖາມນີ້ຖາມມາ. ອະນຸໂມທະນານຳຜູ້ຖາມເດີ. ນ້ອມນະມັດສະການພະອາຈານ ແກ້ວມະນີພອນ ສາທຸ. ທິດແດງ ຂ້ານ້ອຍນ້ອມນະມັດສະ ກາບຟັງທຳ ສາທຸ ສາທຸ. ດຳດວນ ສຸຂະພູວົງ ສາທຸ ຂ້ານ້ອຍນອນໃສ່ນ້ຳເກືອຟັງທຳໄປນຳອາຈານ ສາທຸ ໃຫ້ຂ້ານ້ອຍເຊົາໄວໆເດີຂ້ານ້ອຍ. ໂອ້ຍ ຊິເຊົາບໍ່ນໍນີ້ເນາະ ອາຈານບອກແລ້ວນີ້ນະ ໄປເຮັດກຸຕິໃກ້ອາຈານຫຼາຍ ເຫັນບໍ່? ຕ້ອງຍ້າຍກຸຕິຈັ່ງຊິເຊົາຫັ້ນນະ. ຕ້ອງຍ້າຍກຸຕິ ຍ້າຍຕູບຈັ່ງຊິເຊົາເດ້ນະ. ສະແດງວ່າເທວະດາແຖວນັ້ນບໍ່ມັກບໍ່ຈັກນີ້ນະ ແມ່ແຕ້ງ. ເພິ່ນໄປເຮັດອັນບ່ອນພັກໃກ້ວັດ ເພິ່ນຢາກໄປຢູ່ໃກ້ວັດ. ສົງໄສເທວະດາແຖວນັ້ນບໍ່ມັກບໍ່? ລົບອິນ ອິນຫຍັງນີ້? ອິນເສືອພັນຫວາ? ຂໍອະໄພເດີ ອ່ານບໍ່ຖືກເດີ. ຕອດເນເນ່ນະ. ອາດຕະມາກັບພາສາອັງກິດນີ້ ໂອ້ຍ ຍາກໜ້ອຍໜຶ່ງເດ້ນີ້. ນາງສົມບັດ ສັກເທວິນ ຟັງຈາກລາດກະບັງເຈົ້າຂ້າ ສາທຸ ສາທຸ. ແອ ສາຍພຸດທະ ຂ້ານ້ອຍແຊແລ້ວອາຈານ ສາທຸ. ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານ ຂ້ານ້ອຍນ້ອມອະນຸໂມທະນາສາທຸ. ຍາດຕິທຳທາງຕ່າງປະເທດເນາະ. ພິກຸນ ສີດົງຢາງ ຂໍຖາມແດ່ເຈົ້າຂ້າ ເວລາຄົນຕາຍ ຫາຂ້າວເອົາໄວ້ຄ້າງໃຫ້ຄົນຕາຍກິນ ເຂົາຈະໄດ້ຮັບບໍ່ເຈົ້າຂ້າ ສາທຸ. ຄວາມຈິງແລ້ວຕອບໄປແລ້ວນະ ໂຍມພິກຸນ ຕອບໄປພ້ອມກັບເມື່ອກີ້ນີ້ແຫຼະວ່າ ຈະເປັນພາຂ້າວອະໄລກໍຕາມທີ່ເຮົາທຳໄປໄວ້ສຳລັບຄົນຕາຍ ມັນກໍໄມ່ໄດ້ເກີດປະໂຫຍດອະໄລກັບຄົນຕາຍນະ. ຫາກຄົນຕາຍໄປເກີດເປັນເປດເນີ້ຍ ຕ້ອງລໍບຸນຢ່າງດຽວເລີຍ. ບຸນຕ້ອງເກີດຂຶ້ນໃນໃຈຂອງຍາດ ແລະ ອຸທິດບຸນໄປໃຫ້. ສະນັ້ນ ໂຍມທຳຢ່າງໃດກໍໄດ້ໃຫ້ມັນແປເປັນບຸນ. ວັດຖຸອຸປະກອນຂ້າວຂອງອະໄລຂອງໂຍມ ຫາກໂຍມນຳໄປວາງໄວ້ເສີຍໆເນີ້ຍ ມັນໄມ່ເປັນບຸນ. ຫາກໂຍມນຳໄປຖວາຍແກ່ຜູ້ມີສີນ ຖວາຍແກ່ພະເຈົ້າພະສົງເນີ້ຍ ມັນຈະເປັນບຸນ. ພໍເປັນບຸນແລ້ວອຸທິດໃຫ້ ເຖິງຈະໄດ້ເນາະ. ອັນນີ້ຕອບໃຫ້ຢ່າງນີ້ເດີ. ຄຳຫຼ້າ ສີບຸນເຮືອງ ນ້ອມກາບອາຈານ ຟັງຈາກຊຽງຂວາງເດີ ຟັງທຸກມື້. ໂອ້ ສາທຸ ສາທຸ ອະນຸໂມທະນາບຸນນຳ. ຮ້ານຂາຍເຄື່ອງແມ່ຄຳມີ ບ້ານໂນນຝາຍ ເມືອງສອງຄອນ ຊັດເຈນ ສາທຸ. ຈະເລີນພອນ ອະນຸໂມທະນາບຸນນຳ. ກຸງ ກຸງຫຼືກຸ້ງ ໜ້າຈະເປັນກຸ້ງເນາະ. ນ້ອມກາບນະມັດສະການພະອາຈານ ທາງປາກຊັນ ສຽງຊັດເຈນດີ ສາທຸ ສາທຸ. ມາຕໍ່ອີກຄຳຖາມໜຶ່ງ. ຂ້ານ້ອຍຂໍຖາມແດ່ ຖ້າເອົາເງິນໃສ່ປາກແລ້ວ ຊາດໜ້າເພິ່ນຊິເປັນປາກເກີກບໍ່ອາຈານ? ຂ້ານ້ອຍໄດ້ຍິນເພິ່ນເວົ້າ. ອໍ ໝາຍເຖິງວ່າພໍ່ແມ່ພີ່ນ້ອງລົ້ມຕາຍໄປ ຫາກເອົາເງິນໄປຍັດປາກເພິ່ນນັ້ນນະ ເກີດມາຊາດໜ້າເພິ່ນຈະປາກເກີກບໍ່? ອາດຕະມາກະເຄີຍຕອບໄປແລ້ວລະເນາະ ກະຕອບຕາມຄວາມເປັນຈິງເດີຍາດໂຍມເດີ. ປາກລາວຫັ້ນນະ ຈະກຶກຫຼືບໍ່ກຶກ ມັນຢູ່ທີ່ບຸນທີ່ບາບທີ່ລາວເຮັດໄວ້ແລ້ວ ແລ້ວສົ່ງຜົນໃຫ້ລາວໃນອະນາຄົດ. ມັນບໍ່ຢູ່ທີ່ເງິນຂອງໂຍມໄປອັດປາກລາວຫຼືບໍ່ອັດປາກລາວເນາະ. ປາກຈະກຶກຫຼືບໍ່ກຶກ ມັນຢູ່ທີ່ບຸນຫຼືບາບ. ຄັນບາບສົ່ງຜົນບັ່ນທອນກຸສົນຂອງລາວ, ລາວໄປເກີດເປັນມະນຸດກໍຈະເປັນມະນຸດທີ່ປາກກຶກ ຫາກບາບສົ່ງຜົນ. ບໍ່ໄດ້ກ່ຽວວ່າເງິນທີ່ໂຍມໃສ່ໃນປາກຂອງລາວຕອນໃກ້ຕາຍ. ອາດຕະມາອະທິບາຍໃຫ້ຟັງແລ້ວວ່າ ທີ່ເອົາເງິນໄປໃສ່ປາກຄົນຕາຍ, ເອົາຄຳໄປໃສ່ປາກຄົນຕາຍ ຫຼືວ່າເອົາເງິນໄປໃສ່ມື, ເອົາຄຳໄປໃສ່ມືແລ້ວມັດໃສ່ມືລາວໄວ້ຫັ້ນນະ. ນັກປາດອາຈານໃນສະໄໝອະດີດຕະການນີ້ ເພິ່ນຢາກສອນລູກ ຢາກສອນຫຼານເພິ່ນ ຢາກບອກກັບລູກກັບຫຼານເພິ່ນວ່າ ລູກຫຼານເອີຍ ເຫັນບໍ່ ຄົນຕາຍໄປແລ້ວ ເອົາເງິນມັດໃສ່ມື, ເອົາເງິນຍັດເຂົ້າປາກ, ເອົາຄຳຍັດເຂົ້າປາກ ໄປຈູດຢູ່ກອງຟອນ. ເງິນຄຳນັ້ນກໍຍັງຢູ່ກອງຟອນນັ້ນແຫຼະ, ຄົນຕາຍເອົາຫຍັງໄປບໍ່ໄດ້ເດີ. ເພິ່ນຢາກສອນແບບຈັ່ງຊີ້, ພວກເຮົາລະບໍ່ເຂົ້າໃຈ ໃນເຈດຕະນາຂອງນັກປາດບັນດິດສະໄໝກ່ອນ ກໍເລີຍງົມງາຍໃນເງິນປາກຜີນີ້. ຕາຍແລ້ວຕ້ອງໃສ່ໄດ໋, ບໍ່ໃສ່ບໍ່ໄດ້ໄດ໋, ລາວບໍ່ມີເງິນໄປສະຫວັນໄດ໋. ໄປສະຫວັນໄປຍ້ອນບຸນ ໄປຍ້ອນບາບ. ໄປສະຫວັນກໍໄປຍ້ອນບຸນ, ໄປນະລົກກໍໄປຍ້ອນບາບ. ມັນບໍ່ໄດ້ໄປຍ້ອນເງິນເຈົ້າຍັດໃສ່ປາກ, ຍ້ອນຄຳເຈົ້າຍັດໃສ່ປາກ ຫຼື ເຈົ້າເອົາເງິນໄປມັດໃສ່ມືລາວ. ບໍ່ມີ. ເປັນກົນອຸບາຍຂອງຜູ້ເຖົ້າຜູ້ແກ່ໂບຮານທີ່ເພິ່ນສະຫຼາດ, ເພິ່ນຢາກສອນຄົນລຸ້ນຫຼັງ, ແຕ່ຄົນລຸ້ນຫຼັງດັນບໍ່ສະຫຼາດເອງຊື່ໆເນາະ. ລາຊະດາ ສົມລົດມົນຕີ, ກາບນະມັດສະການພະຄຸນເຈົ້າ ພະອາຈານເຈົ້າຄ່ະ. ສາທຸ ສາທຸ. ພະລາດອນ ຈັນດາວົງ, ກາບນະມັດສະການພະອາຈານ, ອະນຸໂມທະນາບຸນນຳເດີ ນຳທຸກທ່ານເດີ. ສາທຸ ສາທຸ. ເຈເດັນ ສາທຸເດີ. ຕຸ້ຍ ແສງສຸວັນນາ, ຕຸ້ຍ ມາກວິໄລ, ສາທຸ ສາທຸ, ແຊເປັນວິທະຍາທານລະເດີຂ້ານ້ອຍ. ສາທຸ ສາທຸ. ສິມມາລີ ສິງສຸວົງ, ສາທຸ ສາທຸເດີ. ເອົາ ມາເບິ່ງຄຳຖາມອີກຄຳຖາມໜຶ່ງ. ສາທຸ ແຊແລ້ວ, ສາທຸ. ກາບພະອາຈານ, ຂ້ານ້ອຍຂໍຖາມ ສ່ວນຕົວຂ້ານ້ອຍເວລາແຕ່ງຂັນຫ້າ ເຄີຍແຕ່ເອົາດອກໄມ້ລົງລຸມທຽນ, ແຕ່ວ່າມື້ວານຂ້ານ້ອຍເອົາເຄື່ອງເຂົ້າພັນສາໄປເຄນຢູ່ວັດ, ເພິ່ນໃຫ້ເອົາດອກໄມ້ຢອງຢູ່ເທິງທຽນຕອນແຕ່ງຂັນ, ຖາມວ່າແບບໃດຖືກ? ຂໍຕອບແບບນີ້ວ່າ ຈະເອົາທຽນໄວ້ທາງເທິງ, ຈະເອົາທຽນໄວ້ທາງລຸ່ມ, ເອົາດອກໄມ້ໄວ້ເທິງ, ເອົາດອກໄມ້ໄວ້ລຸ່ມ, ບໍ່ແມ່ນປະເດັນຂອງການຈະເລີນກຸສົນເນາະ. ຂັນຫ້ານີ້ນະ ມີກໍໄດ້ ບໍ່ມີກໍໄດ້ນະ, ຂັນຫ້າມີກໍໄດ້ ບໍ່ມີກໍໄດ້. ຈະແຕ່ງເອົາດອກໄມ້ຂຶ້ນ ເອົາດອກໄມ້ລົງໄດ້ໝົດເລີຍ. ສາລະຂອງຂັນຫ້າຄືຫຍັງລະ? ຢາກເຮັດນ້ອມເພື່ອບູຊາ. ເຈົ້າຈະບູຊາໃຜຕອນນັ້ນນະ? ບູຊາພະພຸດບໍ? ບູຊາພະທຳບໍ? ບູຊາພະສົງບໍ? ແລ້ວແຕ່ເນາະ. ຖາມວ່າມີແຕ່ທຽນບໍ່ມີດອກໄມ້ໄດ້ບໍ່? ໄດ້ຄືກັນ. ມີແຕ່ດອກໄມ້ບໍ່ມີທຽນໄດ້ບໍ່? ໄດ້ຄືກັນ. ບໍ່ມີທັງສອງເລີຍເດ້ອາຈານ, ຖວາຍເຄື່ອງຊື່ໆໄດ້ບໍ່? ກໍໄດ້ຄືກັນ. ເຮົາກໍເຮັດມາຕະຫຼອດ, ບໍ່ຈຳເປັນຕ້ອງມີພວກນີ້ກໍໄດ້. ມັນບຸນຄົນລະຂໍ້ກັນ. ຕອນເຈົ້າເອົາເຂົ້າເອົານ້ຳ ເອົາຜ້າເອົາຜ່ອນໄປຖວາຍ, ເຈົ້າກໍໄດ້ບຸນຂໍ້ຖວາຍທານຂໍ້ນັ້ນ. ຫາກເຈົ້າມີເຂົ້າຕອກດອກໄມ້ນຳໄປຖວາຍ ໄປບູຊາ, ເຈົ້າກໍໄດ້ບຸນຂໍ້ບູຊານັ້ນນຳຊື່ໆ. ມີກໍໄດ້ ບໍ່ມີກໍໄດ້ເນາະ. ຈະເປັນຂັນຫ້າ ຈະເປັນຂັນແປດ ຫຼືບໍ່ເປັນຂັນດອກ, ເອົາເປັນກະເຊົ້າດອກໄມ້ໄປເລີຍ ຫຼືວ່າເອົາໃສ່ຖາດໃຫຍ່ໆ ແຕ່ງງາມໆ ໄປບູຊາເພິ່ນເລີຍ ກໍໄດ້ຄືກັນ. ຄັນຊັ້ນເດີ ເລື່ອງຂັນຫ້າ ເລື່ອງຂັນແປດນີ້ນະ ບໍ່ຈຳເປັນວ່າຕ້ອງເອົາຫຍັງຂຶ້ນເອົາຫຍັງລົງ ແລະ ມີກໍໄດ້ ບໍ່ມີກໍໄດ້ເນາະ. ອັນນີ້ບາງບ່ອນອາດຕະມາໄປເນາະ, ອັນນີ້ຂໍເວົ້າເພີ່ມເຕີມໜ້ອຍໜຶ່ງ. ໄປງານກິດນິມົນ ເຂົາເຈົ້າກໍນິມົນໄປ. ສາລະວັດກັບເຈົ້າຂອງເຮືອນຜິດກັນຍ້ອນຂັນຫ້າ. ຜິດກັນຍ້ອນຫຍັງລະ? ເຈົ້າຂອງເຮືອນນັ້ນນະ ບໍ່ໄດ້ແຕ່ງຂັນຫ້າໄວ້. ສາລະວັດມາຮອດປຶບ ຢູ່ໃສຂັນຫ້າ? ໂອ້ຍ ບໍ່ທັນ ບໍ່ມີ. ເຫັນບໍ່? ເຮັດຫຍັງກໍບໍ່ບອກ ເຮັດຫຍັງກໍບໍ່ຖາມ. ຖາມແມ້ເທື່ອໜ້ານະ. ເຮັດບຸນກໍຕ້ອງມີຕົວະ ຂັນຫ້າຂັນແປດນະ, ບໍ່ມີຊິເປັນບຸນ. ເປັນອັນວ່າໃຈເຈົ້າຂອງເຮືອນເສຍຫາຍ. ບຸນໄດ້ບໍ່ລະບັດນີ້? ບໍ່ໄດ້ບຸນຈ້ອຍ, ໃຈເສຍຫາຍເນາະ. ທັງໆທີ່ເຂົາຕັ້ງໃຈນິມົນຄູບາອາຈານມາກໍພໍແຮງແລ້ວ, ແຕ່ງເຂົ້ານ້ຳຊ້ຳປາ ດູແລຄູບາອາຈານ, ດູແລແຂກຄົນກໍພໍແຮງແລ້ວ. ສາລະວັດນັ້ນນະ ໄປຊີຣຽສກັບຂັນຫ້າ ເລີຍເຮັດໃຫ້ໃຈເຈົ້າພາບເສຍຫາຍ. ເພາະສະນັ້ນເນາະ ຂັນຫ້າມີກະດີ ກະເອົາມານ້ອມບູຊາພະພຸດ ພະທຳ ພະສົງ ກະໄດ້ບຸນເພີ່ມ. ຄັນບໍ່ມີຂັນຫ້າ ຖາມວ່າອາຫານເປັນທານໄດ້ບໍ່ລະ? ກະເປັນທານໄດ້ ໄດ້ບຸນຄືກັນ. ຜ້າຜ່ອນທອນສະໄບເປັນທານໄດ້ບໍ່ລະ? ກະເປັນບຸນຂໍ້ທານຄືກັນ. ບໍ່ມີຂັນຫ້າລະມີສິນບໍ່ໄດ້ບໍ? ບໍ່ກ່ຽວ ສິນຢູ່ເຈດຕະນາໃນການງົດເວັ້ນພີ້. ແຕ່ວ່າເພິ່ນແຕ່ງຂັນຫ້າຂຶ້ນມານະ ເພື່ອຫຍັງ? ເພື່ອສື່ໃຫ້ຮູ້ວ່າ ໂຕຂ້ອຍນີ້ກໍມີພຽງຂັນຫ້າໃດ໋. ບໍ່ແມ່ນແຕ່ເອົາຂັນຫ້າດອກໄມ້ນີ້ໄປບູຊາຊື່ໆໃດ໋. ຂ້ອຍຈະນ້ອມຂັນຫ້າ ນ້ອມກາຍ ນ້ອມຊີວິດຂ້ອຍນີ້ບູຊານຳ. ຈັ່ງຊີ້ໃຫ້ລະລຶກເຖິງວ່າທຸກສິ່ງທຸກຢ່າງນີ້ນະ ເປັນພຽງຮູບ ແລະ ນາມ, ເຮົາກໍຕາມ ເຂົາກໍຕາມເນາະ, ຈະໂຕເຮົາ ຈະຄົນອື່ນ ເທວະດາ ມະນຸດ ສັດເດຍລະສານ ຕ່າງກະ ສົງເຄາະລົງໃນຂັນຫ້າ ຮູບ ເວທະນາ ສັນຍາ ສັງຂານ ວິນຍານ ຮ່າງກາຍ ແລະ ຈິດໃຈນີ້ເອງ. ເພິ່ນຢາກສື່ໃຫ້ເຮົາຢ່າລືມວ່າ ໂຕເຮົານີ້ເປັນພຽງຂັນຫ້າເດີ ຢ່າລືມເດີ. ເທົ່ານີ້ແຫຼະ ອັນສາລະຂອງຂັນຫ້ານະ. ແຕ່ພວກເຮົາບໍ່ເຂົ້າໃຈເດ້ ເຮົາບໍ່ເຂົ້າໃຈ ເຮົາກໍເລີຍຍຶດວ່າຕ້ອງມີ ຈັ່ງໃດກໍຕ້ອງມີ ຈັ່ງໃດກໍຕ້ອງມີ ບໍ່ມີບໍ່ໄດ້ ມັນກໍເລີຍກາຍເປັນປະເພນີມາ. ພໍເປັນປະເພນີແລ້ວກໍຊິຜິດກັນຍ້ອນອັນຂັນຫ້ານະ ຄັນຊັ້ນເນາະ. ມັນກໍແລ້ວແຕ່ເພິ່ນເດີ ຄູບາເພິ່ນຢາກໃຫ້ເອົາຂຶ້ນເອົາລົງ ເຮົາກໍເຮັດຕາມເພິ່ນ ບໍ່ໃຫ້ໃຈເພິ່ນເສຍຫາຍແລ້ວກໍແລ້ວເນາະ. ຕຸ້ຍ ແສງສຸວັນນາ ຄິດຮອດອາຈານຂ້ານ້ອຍ. ໂອ້ຍ ແມ່ນຜູ້ໃດນີ້ມາຄິດຮອດອາຈານນີ້? ອາຈານນີ້ກໍມີຜູ້ຄິດຮອດຢູ່ເນາະ. ຕຸ້ຍ ແສງສຸວັນນາ ນ້ອຍ ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ເວລາພະເພິ່ນມາບິນທະບາດແລ້ວ ເຮົາຢືນໃສ່ບາດຊິເປັນບາບບໍ່? ເພາະບາງມື້ກໍບໍ່ສະດວກນັ່ງ ສາທຸ. ເຂົາເຈົ້າມັກເວົ້າແບບນີ້ວ່າ ຢືນໃສ່ບາດລະຜິດຮີດ 12 ຜິດຄອງ 14. ຄວາມຈິງລະບໍ່ມີດອກ ອາດຕະມາກໍເຄີຍອ່ານຄືກັນ ເຄີຍສຶກສາຄືກັນ ອັນຮີດ 12 ຄອງ 14 ນີ້ນະ. ຮີດ 12 ກໍເວົ້າເຖິງເລື່ອງບຸນປະຈຳເດືອນແຕ່ລະເດືອນຫັ້ນເນາະ. ຄອງ 14 ກໍເວົ້າເລື່ອງຂອງຂໍ້ປະພຶດຕ່າງໆ ທີ່ຄົນໃນຄອບຄົວຕ້ອງປະພຶດຕໍ່ກັນ ສະມະນະພາມ ເຮົາເປັນຄະລືຫັດຄວນປະພຶດຕໍ່ສະມະນະພາມເປັນຕົ້ນ. ແຕ່ບໍ່ມີນາ ອັນວ່າຢືນໃສ່ບາດລະຜິດ ບໍ່ມີເນາະ ແລະ ກໍບໍ່ໄດ້ມີຜິດສິນອີກຕ່າງຫາກ. ຄວາມຈິງແລ້ວ ເຮົາສະດວກແບບໃດ ເຮົາເຮັດແບບນັ້ນ ແຕ່ໃຫ້ເຮົາສະແດງຄວາມເຄົາລົບ. ໄອ້ການສະແດງຄວາມເຄົາລົບເວລາໃສ່ບາດເຮັດແນວໃດ? ມີໝວກໃຫ້ຖອດໝວກ, ມີເກີບໃຫ້ຖອດເກີບ, ມີຄັນຮົ່ມໃຫ້ລົດຄັນຮົ່ມເນາະ, ຍົກຂອງຂຶ້ນ, ຍົກໃສ່ເກົ້າເທົ້າໃສ່ຫົວ, ສະແດງຄວາມອ່ອນນ້ອມຕໍ່ຜູ້ຮັບ. ນີ້ເອີ້ນວ່າສຳເລັດປະໂຫຍດຂໍ້ການທຳຄວາມເຄົາລົບອ່ອນນ້ອມ ແລ້ວຈຶ່ງໃຫ້ທານ. ພະພຸດທະເຈົ້າຕັດໄວ້ເລື່ອງທານຂອງສັດບຸລຸດເດີ. ພະພຸດທະເຈົ້າບອກວ່າ ສັດບຸລຸດໃຫ້ທານດ້ວຍຄວາມເຄົາລົບ, ໃຫ້ທານດ້ວຍຄວາມອ່ອນນ້ອມ, ໃຫ້ທານດ້ວຍມືຕົວເອງ, ໃຫ້ຂອງທີ່ບໍ່ແມ່ນຈະຖິ້ມຈະເສຍ ແລະ ຮູ້ເຫດຮູ້ຜົນແລ້ວໃຫ້ທານ. ເຫັນບໍ່? ຂໍ້ຂຶ້ນຕົ້ນເລີຍ ພະພຸດທະເຈົ້າສອນວ່າຜູ້ໃດເປັນນັກປາດບັນດິດໃຫ້ທານ ຄວນເຮັດດ້ວຍຄວາມເຄົາລົບອ່ອນນ້ອມ. ທີນີ້ ຄົນລາວເຮົາກໍຕາມ ຄົນໄທກໍຕາມນີ້ ເຂົ້າໃຈວ່າການນັ່ງນີ້ເປັນການທຳຄວາມເຄົາລົບ ກໍເລີຍຄິດວ່າຕ້ອງນັ່ງເທົ່ານັ້ນຈຶ່ງຄວນໃສ່ບາດ, ແຕ່ຄວາມຈິງແລ້ວບໍ່ແມ່ນເນາະ, ບໍ່ແມ່ນເດີ. ຈະນັ່ງຈະຢືນກະບໍ່ໄດ້ຜິດອີ່ຫຍັງ, ແຕ່ວ່າເວລາເຂົ້າໄປຫາສະມະນະພາມນີ້ນະ ຄວນປົດເກີບ, ຄວນຖອດໝວກ, ຄວນລົດຄັນຮົ່ມຊື່ໆເນາະ. ຢ່າໄປຢືນຕໍ່ໜ້າ, ຢ່າໄປຢູ່ທາງຫຼັງ, ຢ່າໄປຢູ່ຫົວລົມ, ໃຫ້ຢູ່ອຽງໆໜ້ອຍໜຶ່ງ. ອັນນີ້ເປັນມາລະຍາດເລີຍເດ້. ພະພຸດທະເຈົ້າກໍສອນພະເຈົ້າປະສົງເຂົ້າໄປຫາພະເຖລະ, ເຂົ້າໄປຫາຄູບາອາຈານຄືກັນ. ໃນຄຳພີສັງຍຸດຕະນິກາຍເນາະ ເພິ່ນເວົ້າເລື່ອງຂອງເທວະດາສອງຕົນໄປເຝົ້າລືສີ. ຕົນທີແລກຄືເວປະຈິດຕິອະສູນ, ຕົນທີສອງຄືທ້າວສັກກະເທວະລາດ. ເວປະຈິດຕິອະສູນນີ້ນະ ເຂົ້າໄປຫາພວກລືສີ ໃສ່ເກີບເຂົ້າໄປເລີຍ, ກັ້ງສັດເຂົ້າໄປພ້ອມ, ມີມືຖືດາບເຂົ້າໄປນຳ, ສວມມົງກຸດເຂົ້າໄປນຳ. ແຕ່ວ່າທ້າວສັກກະເທວະລາດເຂົ້າໄປ ໄປແບບໃດລະ? ປົດເກີບ, ປົດເກີບເຂົ້າໄປຫາລືສີ, ໃຫ້ເທວະດາບໍລິວານລົດຄັນຮົ່ມ, ລົດສັດຫັ້ນນະ, ວາງດາບ, ວາງພະຂັນໄວ້ໃນມືຂອງພວກເທວະດາທັງຫຼາຍ, ຖອດອຸນຫິດສະພ້ອມ, ບໍ່ນັ່ງທາງຫຼັງ, ບໍ່ຢູ່ຕໍ່ໜ້າ ແລະ ບໍ່ຢູ່ເໜືອລົມ, ຢູ່ອຽງໆໜ້ອຍໜຶ່ງ. ນີ້ແຫຼະເອີ້ນວ່າການທຳຄວາມເຄົາລົບ, ທຳຄວາມເຄົາລົບອ່ອນນ້ອມຕໍ່ຜູ້ທີ່ຄວນເຄົາລົບ. ສະນັ້ນ ການໃສ່ບາດຈະຢືນຈະນັ່ງບໍ່ເປັນປະເດັນ. ຄັນບ່ອນໃດສະດວກນັ່ງກະນັ່ງ, ບ່ອນໃດສະດວກຢືນກະຢືນ. ແຕ່ຂໍ້ສຳຄັນກໍຄື ຄວນຖອດເກີບ, ຄວນລົດຄັນຮົ່ມ, ມີໝວກໃຫ້ຖອດໝວກ ແບບນີ້ຊື່ໆເນາະ. ກະຍົກນ້ອມເຮັດອ້ອມເຂົ້າໄປໃຫ້ເພິ່ນ, ເຮັດຄວາມເຄົາລົບອ່ອນນ້ອມເດີ. ອະນຸໂມທະນາບຸນນຳຄຳຖາມເດີ. ແສງເດືອນ ແສງກັນນາຣີ ນ້ອມນະມັດສະການພະອາຈານ, ສາທຸ. ນັດຕີ້ນະ ສາທຸເດີ. ນິດສອນເນາະ ນະມັດສະການພະອາຈານ ຕິດຕາມຟັງພະອາຈານທຸກວັນເດີ ສາທຸ ສາທຸ. ສີໄພ ວັນນະວົງ ກາບພະອາຈານ ສາທຸ. ແມ່ອອກ ໃຜວະ ປາກເຊວະ. ວັນມະນີ ພົງສະຫວັດດີ ກາບນະມັດສະການພະອາຈານ ສາທຸ. ນ້ອງຝ້າຍ ພັນທອງ ຂຽນຜິດຫຼືເປົ່ານະ ກາບສາທຸຄ່ະພະອາຈານ ສາທຸ ສາທຸ. ຕຽງຄຳ ໄຊຍະວົງ ສາທຸ. ມາຕໍ່ອີກຄຳຖາມໜຶ່ງເນາະ. ຂ້ານ້ອຍຂໍຖາມແດ່ ຢາກເຮັດບຸນຫາຄົນຕາຍ ເພິ່ນບໍ່ໄດ້ຖາມເອົາ ເຮັດໃຫ້ໄດ້ບໍ່? ບໍ່ຄາລຳບໍ່ຂ້ານ້ອຍ? ເພິ່ນຖາມວ່າ ເວລາພວກເຮົານີ້ນະ ຢາກເຮັດບຸນຫາຜູ້ຕາຍ ຫາຍາຕິກາວົງສາຜູ້ລ່ວງລັບດັບຂັນໄປ ເຂົາບໍ່ໄດ້ມາເຂົ້າຝັນ ບໍ່ໄດ້ມາຂໍສ່ວນບຸນເລີຍ ເຮົາເຮັດບຸນໃຫ້ໄດ້ບໍ່? ມັນບໍ່ຄາລຳບໍ່? ອັນນີ້ຂໍຊີ້ແຈງແບບນີ້ວ່າ ການເຮັດບຸນນີ້ນະ ບໍ່ຈຳເປັນຕ້ອງມີຜູ້ໃດມາຂໍ ເພາະທຸກຄັ້ງທີ່ເຮົາໃຫ້ທານ ທີ່ເຮົາຮັກສາສິນ ທີ່ເຮົາຈະເລີນພາວະນາ ເປັນບຸນ. ບຸນຂອງໃຜ? ບຸນຂອງເຮົາ. ເມື່ອເຮົາໄດ້ບຸນແລ້ວ ຄວາມສຸກເກີດຂຶ້ນກັບໃຜ? ຄວາມສຸກເກີດຂຶ້ນກັບເຮົາ. ຄັນເຈົ້າຢາກອຸທິດໃຫ້ຜູ້ໃດ ເຈົ້າອຸທິດໄດ້ໝົດບາດນີ້ ບໍ່ຈຳເປັນຕ້ອງມີຜູ້ມາຂໍ ຫຼື ບໍ່ມາຂໍ. ສະນັ້ນ ການເຮັດບຸນອຸທິດບໍ່ຈຳເປັນຕ້ອງມີຜູ້ໃດມາຂໍດອກ. ເຮັດໄດ້ຕະຫຼອດເລີຍ. ມີເຂົ້າຕິບໜຶ່ງ ມີເຝີຖ້ວຍໜຶ່ງ ມີແຈ່ວຖ້ວຍໜຶ່ງກໍຕາມແຫຼະ ເອົາໄປຖວາຍທານ ແລ້ວກໍຕັ້ງຈິດອຸທິດໄປ ຂ້າພະເຈົ້າຂໍອຸທິດບຸນນີ້ໃຫ້ຜູ້ນີ້ຜູ້ນັ້ນ. ຄັນເຂົາຮັບຮູ້ ເຂົາໄດ້ອະນຸໂມທະນາ ຂອງອັນເປັນທິບກໍເກີດຂຶ້ນແກ່ເຂົາ ຫຼື ບາງພວກອາດຈະພົ້ນຈາກຄວາມເປັນເປດໄດ້ພ້ອມ. ເພາະສະນັ້ນເນາະ ຍາດໂຍມ ເວລາເຮັດບຸນອຸທິດບໍ່ຈຳເປັນຕ້ອງຖ້າເຂົາມາຂໍດອກນະ. ຕອບໃຫ້ແບບນີ້ເດີ ບໍ່ຄາລຳຫຍັງເດີ. ນ້ອມກາບນະມັດສະການພະອາຈານ ໂຍມແມ່ທັບ ຟັງຈາກຝັ່ງໄທເຈົ້າຂ້າ. ພາບ ແລະ ສຽງຊັດເຈນດີເຈົ້າຂ້າ ສາທຸ. ປານີພອນ ເບຍ ກາບສາທຸພະອາຈານ ສາທຸ. ທ້າວພັນສາ ໄຊຍະວົງສາ ຂ້ານ້ອຍຂໍນ້ອມສາທຸ ສາທຸ ອະນຸໂມທາມິ. ຈະເລີນພອນ ອະນຸໂມທະນານຳຄືກັນເດີ. ເກສອນສະຫວັນ ສັງສິນໄຊ ກາບນະມັດສະການພະອາຈານ ນ້ອມຮັບຟັງທຳຈາກພະອາຈານ ນ້ອມອະນຸໂມທະນາບຸນສ້າງເຈດີຮ່ວມກັບພະອາຈານ. ບຸນກຸສົນໃດທີ່ພະອາຈານພາສ້າງພະທຳ ໂຍມຂໍນ້ອມກາບອະນຸໂມທະນາສາທຸກັບພະອາຈານ ສາທຸ ສາທຸເຈົ້າຂ້າ. ອໍ ຈະເລີນພອນ ອະນຸໂມທະນາບຸນດ້ວຍນະ. ກັບປະຊາສຳພັນແດ່ໜ້ອຍໜຶ່ງເນາະ ເນື່ອງຈາກວ່າວັນທີ 30 ຄືມື້ຮືນີ້ ຢູ່ວັດປ່ານາຄາມໄດ້ມີການສ້າງພະທາດເຈດີໃຫຍ່ເນາະ. ຕອນນີ້ກະສ້າງມາໄດ້ 6 ປີແລ້ວ ກຳລັງຂຶ້ນຊັ້ນທີ 2 ກໍຈະມີການເທຄານ ແລະກະເທພື້ນ ທີ່ໄດ້ໃຊ້ຄອນກຣີດປະມານ 200 ກວ່າຄິວນີ້ແຫຼະເນາະ. ຍາດຕິທຳກໍຈະມາຮ່ວມກັນເທ ວັນທີ 30 ແຕ່ເຊົ້າໆ ປະມານ 6 ໂມງ 6 ໂມງເຄິ່ງ. ຜູ້ໃດຢາກໄດ້ບຸນ ຢາກມາຮ່ວມເທນຳກັນກໍມາເດີ ມາຕັ້ງແຕ່ມື້ອື່ນນີ້ເລີຍ. ມາມື້ອື່ນຕອນແລງ ຟັງທຳ ສົນທະນາທຳ ຮັກສາສິນອຸໂບສົດ. ມື້ຮືຕອນເຊົ້າກະເທຄານ ເທພື້ນເຈດີ ນ້ອມເປັນພຸດທະບູຊາ. ໄດ້ບຸນຫຼາຍບໍ່ນໍອາຈານ ບູຊາພະພຸດທະເຈົ້າ ເຮັດເຈດີນີ້ນະ? ພະພຸດທະເຈົ້າບອກວ່າ ປູຊາລະເຫ ປູຊະຍະໂຕ ພຸດເທ ຍະທິຈະ ສາວະເກ ປະປັນຈະສະມະຕິກັນເຕ ຕີນະໂສກະປະລິທະເວ ເຕຕາທິເສ ປູຊະຍະໂຕ ນິບພຸເຕ ອະກຸໂຕພະເຍ ນະສັກກາ ປຸນຍັງ ສັງຂາຕຸງ ອິເມຕະມະປິ ເກນະຈິ. ບຸກຄົນໃດບູຊາເຊິ່ງພະສຳມາສຳພຸດທະເຈົ້າກໍຕາມ, ບູຊາເຊິ່ງພະສົງສາວົກຂອງພະສຳມາສຳພຸດທະເຈົ້າກໍຕາມ, ຜູ້ກ້າວລ່ວງປະປັນຈະທຳອັນເປັນເຄື່ອງເນີ່ນຊ້າໄດ້ແລ້ວ, ກ້າວລ່ວງທຸກປະລິເວທະນາການ, ຫຼື ບຸກຄົນຜູ້ເຊັ່ນນັ້ນແຫຼະ ຜູ້ດັບສະໜິດແລ້ວ, ຜູ້ບໍ່ມີອາໄລຄືຕັນຫາແລ້ວ, ບໍ່ມີຜູ້ໃດຈະນັບບຸນທີ່ເກີດຂຶ້ນຈາກການບູຊາຄັ້ງນັ້ນໄດ້ເລີຍ, ໂດຍວິທີການນັບໂດຍປະການໃດໆ. ພະພຸດທະເຈົ້າບອກວ່າ ຜູ້ໃດບູຊາພະພຸດທະເຈົ້າກໍຕາມ, ບູຊາພະສົງສາວົກຂອງພະອົງກໍຕາມ, ບໍ່ມີຄົນໃນໂລກນີ້ທີ່ຈະມານັບບຸນທີ່ເກີດຂຶ້ນຈາກການບູຊາໃນຄັ້ງນັ້ນໄດ້ວ່າມີເທົ່າໃດ. ຫາກເຮົາມາຮ່ວມກັນເຮັດ, ນ້ອມໃຈພາກັນເຮັດເພື່ອບູຊາພະພຸດທະເຈົ້ານີ້ນະ, ບໍ່ມີດອກ. ບຸນເລັກນ້ອຍຫັ້ນບໍ່ມີ ເພິ່ນວ່າ. ແລະ ບໍ່ມີຄົນໃນໂລກນີ້ນັບໄດ້ວ່າບຸນທີ່ເກີດຂຶ້ນນີ້ນະ ຈະບັນດານຄວາມສຸກເທົ່ານີ້ຮ້ອຍກັບ ເທົ່ານີ້ພັນກັບ ເທົ່ານີ້ແສນກັບ ນັບບໍ່ໄດ້. ເພາະສະນັ້ນ ມາເດີ ມາຮ່ວມກັນເອົາບຸນຄົນລະໄມ້ຄົນລະມືເດີ ວັນທີ 30 ນີ້ແຫຼະເນາະ. ເຈເດນ ວິລະວົງ ນ້ອມກາບພະອາຈານ ຢູ່ທາງປາກລາຍ ສຽງຊັດເຈນດີ ສາທຸເດີ ອະນຸໂມທະນາບຸນນຳ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ສາທຸ ຈະເລີນພອນເດີ. ຕຸນ ພານິກາ ສາທຸ ສາທຸ. ສີກົດ ເພັດພູວົງ ນ້ອມກາບນະມັດສະການພະອາຈານ ສຽງດັງຟັງຊັດດີຂ້ານ້ອຍ. ຍາດຕິທຳທາງເມືອງເກົ່າ ຈຳປາສັກເນາະ. ລັດຊະດາ ສົມລົດມົນຕີ ກາບພະອາຈານ ຂໍອະນຸຍາດຖາມຈ້າ ເຈົ້າຂ້າ ໂຍມໃຊ້ຜ້າສະບົງແທນຜ້າອາບນ້ຳຝົນ ແທນກັນໄດ້ໄໝເຈົ້າຄະ? ເພາະຜ້າອາບນ້ຳຝົນ ຊິ້ນເລັກເກີນໄປໄໝເຈົ້າຄະ? ຈະເລີນພອນໂຍມ. ໂຍມຕ້ອງເຂົ້າໃຈຢ່າງນີ້ວ່າ ພະເນີ້ຍ ໃຊ້ຜ້າອາບນ້ຳຝົນ ກໍເໝືອນກັບສະບົງນັ້ນແຫຼະໂຍມ. ໃຊ້ຜ້າອາບນ້ຳຝົນເໝືອນກັບສະບົງນັ້ນແຫຼະ. ໂຍມເອົາຜ້າສະບົງມາຖວາຍແທນຜ້າອາບນ້ຳຝົນ ມັນກໍໄດ້ຊິ ທຳໄມຈະໄມ່ໄດ້ລະ? ກໍໄດ້ເໝືອນກັນ ກໍຍິ່ງດີເລີຍ ຍິ່ງດີ ມັນຊິ້ນໃຫຍ່ກວ່າ ມັນກໍໃຊ້ສະດວກກວ່າດ້ວຍ ໄມ່ຜິດອະໄລນະໂຍມນະ. ດີແລ້ວ ດີແລ້ວ ກໍຕ້ອງເລືອກນະ ເຮົາກໍຕ້ອງເລືອກວ່າອະໄລມັນເໝາະສົມກວ່ານະ. ສາທຸດ້ວຍເນາະ. ແສງມະນີ ສາທຸ. ສີສະໝຸດ ແກ້ວອະລຸນໄຊ ສາທຸ. ນ້ອມນະມັດສະການພະອາຈານ ຂໍອະນຸໂມທະນາບຸນນຳເດີອາຈານ ສາທຸ ສາທຸ. ຕ້ອມເນາະ ສາທຸໂດຍຂ້ານ້ອຍ. ໂອ້ ເພິ່ນເວົ້າເລື່ອງຂັນຫ້າເມື່ອກີ້ເລີຍເນາະ. ດີແລ້ວ ດີແລ້ວ ເຮັດໂລດເດີ ແບບໃດກໍໄດ້ ບໍ່ຜິດເດີ. ສາຍນ້ຳວິລຸນ ກາບນະມັດສະການພະອາຈານ ສາທຸ. ນະທະມົນ ປັນຍາຍິ່ງ ກາບນະມັດສະການເຈົ້າຂ້າ. ຂ້ານ້ອຍກາບໄຫວ້ພະສວດມົນມານານ ແຕ່ບໍ່ຈຸດທູບທຽນ ມັນເໝັນເຈົ້າ. ໂອ້ ດີແລ້ວ ດີແລ້ວໂຍມ. ທຽງສະຫວັນບໍ? ສຸລິວົງ ນ້ອມນະມັດສະການພະອາຈານ ຟັງຢູ່ທຸກມື້ເດີພະອາຈານ. ຂໍຖາມແດ່ ໃສ່ເຂົ້າຫິ້ງພະທຸກມື້ດີບໍ່? ໃສ່ເຂົ້າຫິ້ງພະທຸກມື້ດີບໍ່? ກໍຕ້ອງຖາມຜູ້ໃສ່ແມ່ນວ່າ ໃສ່ເຮັດຫຍັງ? ໃສ່ເຮັດຫຍັງລະ? ອັນນີ້ບໍ່ໄດ້ຖາມຂີ້ສໍ້ເດີ ຖາມວ່າໃສ່ເຮັດຫຍັງ? ກຳລັງຈະຖາມໂຍມວ່າ ເວລາໂຍມເອົາໄປໃສ່ ໂຍມນ້ອມໃຈແນວໃດ? ຫາກນ້ອມໃຈບູຊາພະສຳມາສຳພຸດທະເຈົ້າ, ອາດຕະມາບອກແລ້ວເມື່ອກີ້ນີ້ວ່າ ບຸກຄົນຜູ້ບູຊາພະສຳມາສຳພຸດທະເຈົ້າກໍຕາມ, ບູຊາພະສົງສາວົກຂອງພະສຳມາສຳພຸດທະເຈົ້າກໍຕາມ, ບໍ່ມີຜູ້ໃດຈະນັບບຸນທີ່ເກີດຂຶ້ນຈາກການບູຊານັ້ນໄດ້ວ່າ ມີຜົນມີອານິສົງຫຼາຍສ່ຳໃດ, ບໍ່ມີຜູ້ໃດນັບໄດ້. ໝາຍເຖິງວ່າບຸນມັນບໍ່ມີປະມານ. ສະນັ້ນໂຍມເຮັດໄດ້ດີ, ແຕ່ວ່າອາດຕະມາຢາກແນະນຳຕື່ມ, ບໍ່ຢາກໃຫ້ເຮັດເອົາເຂົ້າສາມຄຳໄປຢອງໃສ່ຫັ້ນນະ. ອັນນັ້ນ ໂອ້ຍ ຂີ້ຮ້າຍໂພດເນາະ. ບາດເຈົ້າແຕ່ງພາເຂົ້າໄປໃຫ້ຄູບາອາຈານ ໃຫ້ພະສົງ, ປຸຖຸຊົນນີ້ນະ, ລູກພະລູກເນນນີ້ນະ, ເຈົ້າແຕ່ງອາຫານບັກດີໆໄປ, ບາດເຈົ້າຊິບູຊາພຸດທະເຈົ້າ ເຈົ້າເອົາເຂົ້າສາມກ້ອນ, ອາດຕະມາວ່າບໍ່ເໝາະບໍ່ສົມບໍ່ຄວນເລີຍ. ອັນນີ້ບໍ່ໄດ້ຫ້າມບຸນເດີ, ເຮັດດີແລ້ວ, ແຕ່ວ່າຄວນເຮັດໃຫ້ດີກວ່າຫັ້ນ. ໃຫ້ເຈົ້າເຮັດເໝືອນກັບພະພຸດທະເຈົ້າກັບຍັງມີຊີວິດຢູ່, ແຕ່ງໃສ່ພາຢ່າງດີ, ຄັນມີບາດກະຫາບາດໄປເລີຍ, ເອົາອາຫານໃສ່ບາດເລີຍ, ເອົາເຂົ້າເອົານ້ຳໃສ່ບາດນັ້ນແຫຼະນະ. ຕອນເຊົ້າເອົາໄປໃສ່, ຕອນສວຍກະເກັບມາທຳຄວາມສະອາດ. ເຮັດເໝືອນກັບວ່າພະພຸດທະເຈົ້າຢູ່ຫັ້ນເນາະ. ທ້າວສັກກະເທວະລາດກໍຍັງເວົ້າໄວ້ ຕິດຖັນເຕ ນິບພຸເຕ ຈາປິ ສະເມ ຈິດເຕ ສະມັງ ພະລັງ ເຈໂຕປະນິທິເຫຕູຫິ ສັດຕາ ຄັດສັນຕິ ສຸຄະຕິງ. ພະພຸດທະເຈົ້າຍັງມີພະຊົນຊີບຢູ່ກໍຕາມ ຫຼື ປະລິນິບພານໄປແລ້ວກໍຕາມ, ຫາກໃຈຂອງຜູ້ກະທຳນີ້ເຮັດແບບສະໝ່ຳສະເໝີເໝືອນກັບພະພຸດທະເຈົ້າຍັງຢູ່ ຍັງມີຊີວິດຢູ່, ຜົນຂອງການກະທຳຂອງການບູຊານັ້ນກໍເໝືອນກັບຕອນທີ່ພະພຸດທະເຈົ້າຍັງຢູ່ນັ້ນແຫຼະ. ເພາະເຫດທີ່ຕັ້ງຈິດໄວ້ຊອບ, ສັດທັງຫຼາຍຍ່ອມຫຼັ່ງໄຫຼໄປສູ່ສະຫວັນໄດ້. ສະນັ້ນ ດີ, ອາດຕະມາສະໜັບສະໜູນເດີ, ແຕ່ວ່າໃຫ້ເຮັດໃຫ້ຄັກໆເລີຍບັດນີ້, ເຮັດເໝືອນກັບໃຫ້ເພິ່ນບໍລິໂພກໄດ້ເລີຍ. ຄັນບໍ່ມີບາດກໍເອົາພາຊະນະຢ່າງດີມາເຮັດໃສ່ ແກງບໍກະໃສ່ໄປ ແຈ່ວບໍກະໃສ່ໄປ ປົ່ນບໍກະໃສ່ໄປ ເຂົ້າຕອກດອກໄມ້ຢາກໃສ່ກະໃສ່ໄປ ນ້ຳດື່ມບໍກະໃສ່ໄປ ເຮັດແບບນີ້ເນາະ ເຮັດເໝືອນກັບເພິ່ນລໍຖ້າຮັບຂອງເຮົາແທ້ໆ ບຸນຫຼາຍ ໄດ້ບຸນຫຼາຍເດີ້. ແຕ່ວ່າເລີຍທ່ຽງແລ້ວເຮົາກໍເອົາອອກ ມື້ໃດບໍ່ສະດວກບໍ່ຢູ່ ມາຮອດຕອນແລງກໍເອົາອອກ ຕອນແລງກໍເອົານ້ຳດື່ມໄປແທນ ຫຼືເອົານ້ຳປານະໄປແທນ ຈັ່ງຊີ້ ໄດ້ບຸນນະ ໄດ້ບຸນເດີ້. ປັດຖະມາມຸດຕາ ພະອາຈານ ກາບພະອາຈານດ້ວຍຄວາມເຄົາລົບຍິ່ງ ສາທຸ ສາທຸ ອະນຸໂມທາມິພັນເຕ ສາທຸ. ນຸດດາວັນ ນ້ອມກາບພະອາຈານ ສາທຸເດີ້. ສີມອນ ແກ້ວມະນີ ສາທຸ ສາທຸ. ທຽງສະຫວັນ ຢູ່ທາງແຂວງສາລະວັນເດີ້ ຕິດຕາມພະອາຈານທຸກມື້ເລີຍ. ໂອ້ ອະນຸໂມທະນາບຸນນຳເນາະ. ຢ່າລືມເດີ້ ທ່ານໃດເຂົ້າມາແລ້ວກະແຊໄປເປັນທຳມະທານນຳ. ເຊີດໄຊ ສີຄຳນວນ ສາທຸ ສາທຸ ອະນຸໂມທະນາໃນບຸນນີ້ດ້ວຍຄັບ. ຈະເລີນພອນ ສາທຸ. ນາງອຸ້ຍ ຈັນທະລັງສີ ແມ່ກອງຄຳ ແກ້ວຄຳພັນ ສາທຸ. ຍາດຕິທຳທາງສອງຫ້ອງ ທາງເມືອງຫີນບູນເນາະ ບ້ານຄຳແກ້ວເນາະ. ສົມຈິດ ແກ້ວມາລີທອງ ສາທຸ. ກາບນະມັດສະການພະອາຈານ ຂໍອະນຸໂມທະນາບຸນດ້ວຍ ສາທຸ. ອຳໄພ ພູວົງສີ ກາບນະມັດສະການພະອາຈານ ຍາດຕິທຳທາງເມືອງປາກລາຍ. ອະນຸໂມທະນາບຸນນຳທຸກທ່ານເດີ້ທີ່ເຂົ້າມາແລ້ວ. ຢ່າລືມແຊໄປເປັນທຳມະທານ ແລະກະມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາ. ແມ່ວາສະໜາ ລາດສະວົງສີ ຂ້ານ້ອຍຟັງຢູ່ທ່າແຂກ ສາທຸ ຈະເລີນພອນ. ນົກນ້ອຍ ສີປະມວນ ນ້ອມນະມັດສະການພະອາຈານ ອະນຸເຄາະແດ່ ຂ້ານ້ອຍບໍ່ເຂົ້າໃຈວ່າໂສດາບັນຄືຫຍັງ ໄດ້ຍິນແຕ່ເພິ່ນເວົ້າ. ບໍ່ເຂົ້າໃຈວ່າໂສດາບັນຄືຫຍັງ ໄດ້ຍິນແຕ່ເພິ່ນເວົ້າ. ໂສດາບັນນີ້ນະ ເປັນພາສາບາລີ. ພາສາບາລີມາຈາກຄຳວ່າ ໂສຕາປັນນະເນາະ, ມາຈາກໂສຕະບວກອາປັນນະ. ໂສຕະແປວ່າກະແສ, ອາປັນນະແປວ່າເຖິງກ່ອນ, ມາບວກກັນເປັນໂສຕາປັນນະ ແປວ່າຜູ້ເຂົ້າເຖິງກ່ອນ. ເຖິງຫຍັງລະ? ເຖິງກະແສ, ກະແສຂອງພະນິບພານ. ຜູ້ເຂົ້າເຖິງກະແສຂອງພະນິບພານຄັ້ງແລກກ່ອນໝູ່ເລີຍ ເອີ້ນວ່າໂສດາບັນເນາະ. ໂສຕາປັນນະ ແຕ່ພາສາລາວ ພາສາໄທມາອ່ານທັບສັບວ່າໂສດາບັນນະ ແປວ່າຜູ້ເຂົ້າເຖິງກະແສຂອງພະນິບພານກ່ອນໝູ່. ໃນບັນດາພະອະລິຍະເຈົ້າ, ໃນບັນດາພະສົງສາວົກຂອງພະພຸດທະເຈົ້ານີ້ນະ ມີຢູ່ສີ່ກຸ່ມຄົນ. ກຸ່ມຂອງໂສດາບັນ, ສະກະທາຄາມີ, ອະນາຄາມີ, ອະລະຫັນ. ໃນບັນດາສີ່ກຸ່ມນີ້ນະ, ກຸ່ມແລກນີ້ເອີ້ນວ່າຜູ້ເຖິງກະແສກ່ອນ, ໂສດາປັດຕິມັກກັບໂສດາປັດຕິຜົນ ກ່ອນໝູ່ເລີຍ. ແລ້ວຈຶ່ງເປັນສະກະທາຄາມີມັກ, ສະກະທາຄາມີຜົນ, ອະນາຄາມີມັກ, ອະນາຄາມີຜົນເປັນຜົນທີສາມ ແລະ ອະລະຫັດຕະມັກ, ອະລະຫັດຕະຜົນເປັນກຸ່ມຄົນປະເພດທີສີ່. ສະນັ້ນ ໂສດາບັນກໍໝາຍເຖິງກຸ່ມພະອະລິຍະເຈົ້າ, ບຸກຄົນໜຶ່ງໃນບັນດາພະອະລິຍະເຈົ້າຜູ້ບັນລຸພະນິບພານເນາະ. ເມື່ອບັນລຸໂສດາບັນແລ້ວດີແນວໃດລະ? ບັນລຸໂສດາບັນແລ້ວ ຈະບໍ່ເກີດໃນນະລົກ, ບໍ່ໄປນະລົກແນ່ນອນ, ບໍ່ເກີດໃນກຳເນີດເດຍລະສານ, ບໍ່ເຂົ້າເຖິງເປດວິໄສ, ບໍ່ເປັນອະສຸລະກາຍເນາະ. ຖ້າຈະມາເກີດ, ຈະເກີດເປັນມະນຸດ ຫຼື ເປັນເທວະດາ, ແຕ່ເກີດອີກບໍ່ເກີນເຈັດຊາດ ກໍຈະບັນລຸອະລະຫັນປະລິນິບພານໄປ. ອັນນີ້ດີ, ອັນນີ້ ເຖິງເຄີຍເຮັດບາບຜ່ານມາແຕ່ກ່ອນ, ກ່ອນບໍ່ທັນບັນລຸໂສດາບັນນີ້ນະ, ເມື່ອບັນລຸໂສດາບັນແລ້ວ, ເຖິງມັນຈະສົ່ງຜົນໃຫ້ເປັນທຸກ, ແຕ່ມັນຈະບໍ່ເຮັດໃຫ້ເຮົາທຸກໃນນະລົກ, ໃນກຳເນີດເດຍລະສານ, ເປດວິໄສອີກແລ້ວ. ຕອບໃຫ້ແບບນີ້ເດີ້. ຈອນ ຈັນທາ ສາທຸ. ນ້ອມນະມັດສະການພະອາຈານ ສາທຸເດີ້. ແປ້ງ ແປ້ງຍົງ ນ້ອມກາບນະມັດສະການ ສາທຸ ອະນຸໂມທະນາ ສາທຸເຈົ້າຂ້າ ສາທຸດ້ວຍ. ແມ່ກອງຄຳ ແກ້ວຄຳພັນ ສາທຸ ເປັນບຸນຂ້ານ້ອຍມີໂອກາດໄດ້ຮ່ວມບຸນນຳແລ້ວ ສາທຸເດີ້. ອະນຸທິດາ ນ້ອມກາບສາທຸເຈົ້າຂ້າ ແຊແລ້ວເຈົ້າຂ້າ. ຜູ້ໃດແຊຜູ້ນັ້ນໄດ້ບຸນ ຂໍເປັນທຳມະທານໄປເດີ້. ນ້ຳໃສປ່ຽນໃຈປາ ເວລາປ່ຽນໃຈຄົນ ສາທຸດ້ວຍ. ນາງສຸດທຳມາ ຄວງວິຈິດ ຫຼືວ່າດວງວິຈິດບໍ່ຈັກເນາະ, ແຕ່ຂຽນເປັນພາສາໄທໜ້າຈະເປັນຄວງວິຈິດ. ນ້ອມນະມັດສະການຂ້ານ້ອຍ ຟັງຢູ່ທາງສະຫວັນນະເຂດທຸກຄືນ ອະນຸໂມທະນາບຸນນຳເດີ້ ຍາດຕິທຳສະຫວັນນະເຂດ. ເກສອນສະຫວັນ ສັງສິນໄຊ ນະມັດສະການພະອາຈານເຈົ້າຄ່ະ, ໂຍມມີຂໍ້ອັດຂໍ້ທຳຢາກຈະຖາມເຈົ້າຄ່ະ, ນິມົນພະອາຈານຊ່ວຍໄຂຂໍ້ຂ້ອງໃຈດ້ວຍເຈົ້າຄ່ະ. ເວລາຄົນຕາຍທຳໄມຕ້ອງຈັດຕຽມສຳຮັບຂ້າວວາງໄວ້ຂ້າງໂລງສົບ ແລ້ວກໍຮຽກຄົນຕາຍມາກິນຂ້າວ ແລ້ວຄົນຕາຍຈະມາກິນຂ້າວໄດ້ໄໝຄະ? ຄຳຖາມນີ້ເປັນຄຳຖາມທີ່ເຄີຍຕອບມາຫຼາຍຮອບ, ຫາກໂຍມຟັງມາຕະຫຼອດ ໂຍມກໍຄົງໄດ້ຟັງແລ້ວນະ. ໂຍມເຂົ້າໃຈຄຳວ່າປະເພນີໄໝ? ປະເພນີມາຈາກຄຳວ່າປະເວນີ ແປວ່າການກະທຳສືບໆກັນມາເປັນລຳດັບ. ເມື່ອທຳສືບໆກັນມາກໍເລີຍກາຍເປັນປະເພນີນະ. ແຕ່ຖາມວ່າຜູ້ຕາຍຈະໄດ້ກິນໄໝລະ? ອັນນີ້ອີກເລື່ອງໜຶ່ງ. ກໍບອກແລ້ວວ່າຜູ້ຕາຍເຂົາໄມ່ກິນຂ້າວ, ເຂົາກິນບຸນ, ກິນຜົນຂອງບຸນເນາະ. ເຂົາມາກິນຂ້າວແບບພວກເຮົາໄມ່ໄດ້. ຫາກເຂົາຕາຍໄປເກີດໃນນະລົກ ໄມ່ໄດ້ກິນແນ່ນອນ. ຫາກຕາຍໄປເກີດເປັນສັດເດຍລະສານ ອັນນີ້ຍັງໄມ່ມາແນ່ນອນ. ໄປເກີດເປັນມະນຸດກໍຍັງຢູ່ໃນທ້ອງແມ່ໃຊ່ໄໝ? ໄປເກີດເປັນເທວະດາກໍຢູ່ໃນສະຫວັນໄປແລ້ວ, ມີຂອງທິບບໍລິໂພກແລ້ວ. ແຕ່ຫາກເຂົາໄປເກີດເປັນເປດ, ພວກເປດເນີ້ຍລໍຄອຍອາຫານທີ່ມະນຸດທຳບຸນແລະອຸທິດໃຫ້. ຕ້ອງທຳບຸນນະໂຍມນະ, ຕ້ອງແປສະພາບຂອງກັບຂ້າວນັ້ນໃຫ້ເປັນບຸນຊະກ່ອນ ແລ້ວຄ່ອຍອຸທິດບຸນໄປ. ເມື່ອອຸທິດບຸນໄປວ່າ ຂ້າພະເຈົ້າຂໍແບ່ງບຸນໃຫ້ກັບຄົນຊື່ນີ້, ໃຫ້ກັບຜູ້ຊື່ນັ້ນ. ຫາກເຂົາຮັບຮູ້ອະນຸໂມທະນາສາທຸການດ້ວຍ, ຂ້າວຂອງອັນເປັນທິບມັນເກີດຂຶ້ນ, ໄມ່ໃຊ່ຂ້າວຂອງເຮົາໄປຫາເຂົາ, ແຕ່ຂ້າວຂອງອັນເປັນທິບເກີດຈາກການອະນຸໂມທະນາຂອງເຂົານັ້ນ ມັນເກີດຂຶ້ນ, ເຂົາຈະໄດ້ບໍລິໂພກ. ທີ່ເຮົາພະຍາຍາມທຳກັນເຊັ່ນນັ້ນກໍເພາະຄວາມໄມ່ເຂົ້າໃຈ. ຕ້ອງຍອມຮັບວ່າເມື່ອກ່ອນ ພື້ນເພຂອງຄົນລາວກໍຕາມ, ອີສານກໍຕາມເນີ້ຍ ມີຄວາມເຂົ້າໃຈແບບຜີ, ເພາະສືບກັນມາຈາກຄົນຈີນດັ້ງເດີມ. ເພາະເຊື້ອສາຍລາວເນີ້ຍ ລຸ່ມນ້ຳໂຂງເນີ້ຍ ອົບພະຍົບມາຈາກມົນທົນຢູນນານຂອງປະເທດຈີນສະໄໝກ່ອນໆໂນ້ນໃຊ່ໄໝ? ກໍຍັງມີຄວາມເຊື່ອເລື່ອງຜີຟ້າ, ເລື່ອງຜີແຖນ, ເລື່ອງຜີບັນພະບຸລຸດ, ຜີປູ່, ຜີຍ່າ, ຜີຟ້າ, ຜີເຂົາໄປນັ້ນແຫຼະເນາະ. ກໍຮຽກວ່າຄຳສອນຂອງຜີກໍແລ້ວກັນ ທີ່ເອົາໄປເຄາະຫົວໂລງໃຫ້ກິນນະ. ກິນໄມ່ໄດ້ນະໂຍມນະ, ຕ້ອງຖວາຍທານແກ່ພະເຈົ້າພະສົງ ແລະ ອຸທິດບຸນໄປ ເຖິງຈະໄດ້ບໍລິໂພກ. ອັນນີ້ຕອບໃຫ້ໂຍມແບບນີ້ກໍແລ້ວກັນເນາະ. ແອນນີ ສະກາຍ ນະມັດສະການ, ຂ້ານ້ອຍຂໍໂອກາດຖາມ, ການໃຫ້ທານມີອານິສົງຫຍັງແດ່? ເປັນຫຍັງພະພຸດທະເຈົ້າຈຶ່ງຕັດທານເປັນລຳດັບແລກ ຂ້ານ້ອຍ? ການໃຫ້ທານມີອານິສົງຫຍັງແດ່? ແລະ ເປັນຫຍັງພະພຸດທະເຈົ້າຈຶ່ງຕັດໄວ້ເປັນເບື້ອງແລກເນາະ? ພະສູດໃນແຕ່ລະສູດນີ້ແຕກຕ່າງກັນ. ພະພຸດທະເຈົ້າສະແດງເລື່ອງອານິສົງຂອງທານເນາະ. ໜຶ່ງເລີຍ, ການໃຫ້ທານເປັນທີ່ຮັກຂອງມະຫາຊົນ. ຜູ້ໃດກະຮັກຄົນມັກໃຫ້ທານ, ຜູ້ໃດກະຊອບໃຈຄົນໃຫ້ທານ, ແມ້ແຕ່ສັດເດຍລະສານກະຊອບໃຈຄົນໃຫ້ທານ. ສອງ, ສັດບຸລຸດທັງຫຼາຍ ບໍ່ວ່າຈະເປັນພະພຸດທະເຈົ້າ, ພະປັດເຈກະພຸດທະເຈົ້າ, ພະສາວົກຜູ້ເປັນພະອະລະຫັນ, ພະອະລິຍະເຈົ້າທັງຫຼາຍ, ບັນດິດນັກປາດທັງຫຼາຍຈະຄົບຫາເຂົ້າໄປໃກ້ບຸກຄົນຜູ້ມັກໃຫ້ທານ. ສາມ, ກິດຕິສັບຊື່ສຽງຂອງເຂົາຍ່ອມຟຸ້ງຂະຈອນໄປ. ຊື່ສຽງກໍຟຸ້ງຂະຈອນໄປວ່າ ທ້າວນີ້ ນາງນັ້ນ ພໍ່ນີ້ ແມ່ນັ້ນ ເປັນຜູ້ມັກໃຫ້, ເປັນຜູ້ໃຈດີ, ມີຄວາມອົບເອື້ອອາຣີ. ຊື່ສຽງຈະຟຸ້ງຂະຈອນໄປ. ສີ່, ເຂົາຈະບໍ່ເກີ້ເຂີນໄປສູ່ສະມາຄົມຕ່າງໆ, ຈະບໍ່ເກີ້ເຂີນ. ເວລາໄປສູ່ສະມາຄົມຕ່າງໆນີ້ນະ, ບໍ່ວ່າຈະເປັນສະມາຄົມກະສັດ, ສະມາຄົມຄະຫະບໍດີ, ສະມາຄົມພາມ, ສະມາຄົມສະມະນະກໍຕາມ, ຈະໄປດ້ວຍຄວາມອົງອາດກ້າຫານ, ບໍ່ເກີ້ບໍ່ເຂີນເຂົ້າໄປ. ບໍ່ເໝືອນກັບຄົນທີ່ຂີ້ຖີ່ເນາະ, ຄົນໃຫ້ທານຈະບໍ່ເກີ້ບໍ່ເຂີນເນາະ. ຫ້າ, ຜູ້ໃຫ້ທານຈະບໍ່ຫ່າງເຫີນຈາກທຳຂອງຄະລືຫັດ. ທຳຂອງຄະລືຫັດຄືຫຍັງລະ? ຄືສິນຫ້າ. ເມື່ອເຮົາໃຫ້ທານດຸເຂົ້າ ດຸເຂົ້າ ດຸເຂົ້ານີ້ນະ, ເຮົາກໍຍ່ອມປະສົງອານິສົງທີ່ມັນຫຼາຍຂຶ້ນ. ພະພຸດທະເຈົ້າສະແດງອານິສົງຂອງການໃຫ້ທານນີ້ຈະບໍລິບູນ ກໍເພາະວ່າຜູ້ໃຫ້ທານເປັນຜູ້ມີສິນບໍລິສຸດນຳ, ໄດ້ຖວາຍທານແກ່ຜູ້ມີສິນນຳ, ອານິສົງກໍຈະຫຼາຍຂຶ້ນ. ຜູ້ໃຫ້ທານຈຶ່ງພະຍາຍາມຂົນຂວາຍໃນການທີ່ຈະມີສິນຫ້າທີ່ບໍລິສຸດບໍລິບູນເນາະ. ຫົກ, ຕາຍໄປແລ້ວຈະເຂົ້າເຖິງສຸຄະຕິໂລກສະຫວັນ. ອັນນີ້ເປັນອານິສົງຂອງຜູ້ໃຫ້ທານຝ່າຍເຮົາ. ຜູ້ຮັບທານນີ້ລະ? ຜູ້ຮັບທານກໍໄດ້ບໍລິໂພກແມ່ນບໍ່? ໄດ້ໃຊ້ສອຍ ແລະ ເຮົາອຸທິດບຸນປະເພດທານໄປໃຫ້ຍາດພີ່ນ້ອງເດ້ ເປັນເປດເດ້ ເຂົາໄດ້ຮັບຮູ້ ໄດ້ອະນຸໂມທະນາ ເຂົາໄດ້ບໍລິໂພກນຳ. ອັນນີ້ເປັນຂໍ້ດີຂອງມັນ. ແລະ ພະພຸດທະເຈົ້າຍັງບອກວ່າ ການໃຫ້ທານນີ້ນະ ເປັນເຫດແຫ່ງການເອົາຊະນະຄົນຂີ້ຖີ່ໄດ້ພ້ອມ. ເອົາຊະນະຄົນຂີ້ຖີ່ດ້ວຍການໃຫ້ ພະພຸດທະເຈົ້າບອກວ່າເນາະ ເອົາຊະນະຄົນຂີ້ຖີ່ດ້ວຍການໃຫ້ພ້ອມ. ຄວາມຈິງແລ້ວອານິສົງຂອງການໃຫ້ທານມີຫຼາຍກວ່ານີ້ຢູ່ ແຕ່ບໍ່ເວົ້າຄ່າວໆໃຫ້ຟັງວ່ານີ້ເປັນອານິສົງຂອງມັນ. ແລະ ເປັນຫຍັງພະສຳມາສຳພຸດທະເຈົ້າຈຶ່ງຕັດທານເປັນສ່ວນເບື້ອງຕົ້ນ? ເພາະວ່າທານນີ້ນະ ເຮັດໄດ້ງ່າຍກວ່າສິນ ເຮັດໄດ້ງ່າຍກວ່າພາວະນາ. ເຮົາອາດຈະເວົ້າບອກວ່າ ເອົ້າ ອາຈານ ຄົນບໍ່ມີເງິນ ບໍ່ມີວັດຖຸເຂົ້າຂອງ ກໍຮັກສາສິນໄດ້ນີ້ອາຈານ. ບໍ່ຜິດດອກ. ອາຈານນັ່ງເບິ່ງລົມຫາຍໃຈກໍເປັນບຸນຂໍ້ພາວະນາໄດ້ແລ້ວນີ້ອາຈານ. ບໍ່ຜິດ. ແຕ່ວ່າເຮັດໄດ້ແທ້ບໍ່ລະ? ເຮັດໄດ້ແທ້ບໍ່? ຍາກເດ້ ຮັກສາສິນນີ້ນະ. ຄົນບໍ່ມີອຸປະນິໄສນີ້ຍາກເດ້. ເພິ່ນເລີຍຕັດເອົາໄວ້ກໍທານນີ້ນະ ມັນເຮັດງ່າຍ. ເພາະວ່າໃຫ້ຢູ່ເຮືອນກໍໄດ້ ໃຫ້ພໍ່ໃຫ້ແມ່ ໃຫ້ລູກໃຫ້ເຕົ້າ ໃຫ້ເພື່ອນມິດສະຫາຍ ໃຫ້ສະມະນະພາມ ເປັນທານທັງໝົດ. ທານຈຶ່ງເຮັດໄດ້ງ່າຍກວ່າເນາະ ເຮັດໄດ້ງ່າຍກວ່າສິ່ງອື່ນ. ເມື່ອທານເຮັດໄດ້ງ່າຍ ເພິ່ນເລີຍຕັດທານໄວ້ກ່ອນ ເປັນກຸສົນເບື້ອງຕົ້ນ ທານນີ້ນະເນາະ. ສິນນີ້ນະເຮັດຍາກກວ່າທານ. ມີເງິນຮັກສາສິນບໍ່ໄດ້ ມີຍົດຖາບັນດາສັກຮັກສາສິນບໍ່ໄດ້ ເຫັນບໍ່? ຄັນມີເງິນມີທອງນີ້ ມັນຈະພໍແບ່ງປັນໃຫ້ທານໄດ້ໃດ໋ ແຕ່ວ່າມີເງິນມີທອງນີ້ຮັກສາສິນບໍ່ໄດ້ເນາະ. ຈະເລີນພາວະນາຄືກັນ ມີເງິນມີທອງກໍໄປຊື້ເອົາພາວະນາບໍ່ໄດ້ ຕ້ອງຕັ້ງໃຈເຮັດອີ່ຫຼີຈຶ່ງຄ່ອຍໄດ້. ທານເປັນເຫດໃຫ້ມີໂພຄະຊັບ, ສິນເປັນເຫດໃຫ້ເຂົ້າເຖິງສຸຄະຕິ, ພາວະນາເປັນເຫດແຫ່ງປັນຍາ, ເຮັດໃຫ້ມີປັນຍາຫຼາຍເນາະ. ເພາະສະນັ້ນກະຕອບໃຫ້ແມ່ອອກແອນນີ້ແບບນີ້ເດີ, ຕອບໃຫ້ສ່ຳນີ້ເດີ. ມາເບິ່ງອີກຄຳຖາມໜຶ່ງເນາະ, ເບິ່ງອີກຄຳຖາມໜຶ່ງ. ຂ້ານ້ອຍເລື່ອນເຫັນຄູບາອົງໜຶ່ງ ເພິ່ນສະແດງທຳ ເພິ່ນວ່າຄົນບໍ່ຖືກເລກແມ່ນຄົນບໍ່ມີບຸນ ແມ່ນແທ້ບໍ່? ຄົນບໍ່ຖືກເລກແມ່ນຄົນບໍ່ມີບຸນ ແມ່ນແທ້ບໍ່? ເພິ່ນວ່າ. ອາດຕະມາຖາມກັບຄືນໄປວ່າ ພວກສະຕີບ ຈັອບ ມາກ ຊັກເຄີເບີກ ພວກເອລອນ ມັສ ພວກນັ້ນນະ ເຂົາຊື້ເລກກັນບໍ່? ເຂົາຊື້ເລກກັນຢູ່ບໍ່ ຫຼືຈັ່ງໃດ? ຫຼືເຂົາໄປບະບົນສານກ່າວອີ່ຫຍັງບໍ່? ເຂົາໄປອ້ອນວອນຮ້ອງຂໍອີ່ຫຍັງນຳໃຜບໍ່? ກໍບໍ່ແມ່ນ. ແຕ່ເປັນຫຍັງເຂົາຄືລວຍຊັ້ນນະ? ເຂົາມີບຸນ. ບຸນນັ້ນແຫຼະເປັນເຫດໃຫ້ເຂົາລ່ຳໃຫ້ເຂົາລວຍ. ບໍ່ຖືກເລກຢູ່ ແຕ່ກໍມີບຸນ. ແຕ່ຖາມວ່າຄົນຖືກເລກຄົນມີບຸນບໍ່? ກໍຕ້ອງຕອບວ່າຄົນມີບຸນຂໍ້ທີ່ກ່ຽວກັບການໄດ້ຊັບ ເຄີຍແບ່ງປັນໃຫ້ທານມາ ແລະ ທານນັ້ນໄດ້ໂອກາດສົ່ງຜົນ ເຂົາກໍເລີຍຖືກເລກໄປ ໜ້ອຍກໍຕາມ ຫຼາຍກໍຕາມເນາະ ກໍບຸນຂໍ້ນັ້ນມີສຳລັບເຂົາ. ອາດຕະມາເຫັນຄົນຖືກເລກຫຼາຍຄົນກໍຍັງບໍ່ລວຍທໍ່ຄົນບໍ່ຖືກເລກ ແມ່ນບໍ່? ແລະ ບຸນມັນມີຫຼາຍປະເພດ. ບຸນເປັນເຫດໃຫ້ລ່ຳລວຍກໍຢ່າງໜຶ່ງ, ບຸນເປັນເຫດໃຫ້ມີອາຍຸຍືນກໍຢ່າງໜຶ່ງ, ບຸນເປັນເຫດໃຫ້ມີສຸຂະພາບແຂງແຮງກໍຢ່າງໜຶ່ງ, ບຸນເປັນເຫດໃຫ້ມີຜິວພັນວັນນະງົດງາມກໍຢ່າງໜຶ່ງ, ບຸນເປັນເຫດໃຫ້ມີຍົດຖາບັນດາສັກກໍຢ່າງໜຶ່ງ, ບຸນເປັນເຫດໃຫ້ເກີດຂຶ້ນໃນຕະກູນສູງກໍຢ່າງໜຶ່ງ, ບຸນເປັນເຫດໃຫ້ມີສະຕິມີປັນຍາກໍຢ່າງໜຶ່ງ. ບຸນມັນແຕ່ລະຂໍ້ບໍ່ຄືກັນ. ບາງຄົນມີບຸນກ່ຽວກັບການມີຊັບ ເຂົາກໍລ່ຳກໍລວຍໄປ, ແຕ່ວ່າຂີ້ຮ້າຍ ຂີ້ຮ້າຍກໍມີ, ອາຍຸສັ້ນກໍມີ, ເຈັບປ່ວຍກໍມີ, ແມ່ນບໍ່ລະ? ບາງຄົນນີ້ບໍ່ຄ່ອຍມີຊັບດອກ, ແຕ່ວ່າ ໂອ້ຍ ສຸຂະພາບແຂງແຮງດີ. ບາງຄົນກໍບໍ່ຄ່ອຍມີຊັບ ແຕ່ວ່າມີຍົດຖາບັນດາສັກສູງສົ່ງກໍມີເນາະ. ເຮົາຈະໄປຈຳກັດວ່າບໍ່ຖືກເລກແລ້ວບໍ່ມີບຸນ ກໍບໍ່ແມ່ນເນາະ, ກໍບໍ່ແມ່ນ. ຕອບໃຫ້ແບບນີ້ເດີ. ແອ ສາຍພຸດທະ ສາທຸອາຈານ, ຂ້ານ້ອຍຢາກໃຫ້ອາຈານອະທິບາຍຫ້າຂໍ້ນີ້ໃຫ້ຍາດໂຍມຟັງແດ່ຂ້ານ້ອຍ. ຫ້າຂໍ້ມີປະຕິດຈະສະມຸບບາດ, ຂັນຫ້າ, ອະລິຍະສັດສີ່, ມັກມີອົງແປດ, ອານາປານະສະຕິ. ຫ້າຂໍ້ນີ້ຄືເສັ້ນທາງອັນປະເສີດ. ຖ້າໃຜຮູ້ຂໍ້ໃດຂໍ້ໜຶ່ງ ຂຶ້ນໃຈ ຫຼື ຮູ້ໝົດທຸກຂໍ້ ແມ່ນຜູ້ນັ້ນປິດອະບາຍໄດ້ຫຼືບໍ່ອາຈານ? ກາບສາທຸ. ຂ້ານ້ອຍຈະເຂົ້າວຽກແລ້ວ, ຂ້ານ້ອຍມາຟັງຄລິບນຳຫຼັງເດີ້ອາຈານ. ຄັນຮູ້ແລ້ວ ຄັນຮູ້ແລ້ວນີ້ນະ ຈະປິດປະຕູອະບາຍໄດ້ບໍ່? ອາດຕະມາບອກຕາມຕົງແບບນີ້ວ່າ ຮູ້ນະມີຫຼາຍຮູ້. ຮູ້ແຄ່ການທ່ອງຈຳ, ຮູ້ແຄ່ການຈື່ຈຳ, ອັນນີ້ຍັງບໍ່ທັນປິດປະຕູອະບາຍໄດ້ໂດຍປະການທັງປວງ. ຄັນຮູ້ແຈ້ງ, ຮູ້ແຈ້ງດ້ວຍປັນຍາ ຄືມັກຄະປັນຍາມັນເກີດຂຶ້ນ, ຈັ່ງຄ່ອຍເອີ້ນວ່າ ຮູ້ແລ້ວປິດປະຕູອະບາຍເນາະ. ສະໄໝກ່ອນກໍມີຫຼາຍອົງເນາະ, ຊົງພະໄຕປິດົກ ແຕ່ຕົກນະລົກກໍມີ. ຖາມວ່າເຂົາເຈົ້າຮູ້ບໍ່ລະ? ສຳປະຕິດຈະສະມຸບາດ ຂັນຫ້າ ອາຍະຕະນະ 12 ທາດ 18 ອະລິຍະສັດສີ່ ອະລິຍະມັກມີອົງແປດ ເຂົາຮູ້ບໍ່? ຮູ້ໝົດນັ້ນແຫຼະ. ແຕ່ວ່າບໍ່ແມ່ນວ່າຮູ້ສ່ຳນີ້ຈະປິດປະຕູອະບາຍເນາະ, ຕ້ອງເອົາມາປະພຶດປະຕິບັດທຳໃຫ້ສົມຄວນແກ່ທຳນຳ. ເມື່ອເຈົ້າປະພຶດປະຕິບັດທຳສົມຄວນແກ່ທຳ ຄືຮູ້ແລ້ວວ່າອັນນີ້ເປັນຂັນຫ້າ ອັນນີ້ເປັນອາຍະຕະນະ 12 ທາດ 18 ເຈົ້າກໍເອົາມາພິຈາລະນາ ມາໃສ່ໃຈ ມາຮິນ ມາຕອງ ເຮັດໃຫ້ເຈົ້ານີ້ສີນບໍລິສຸດບໍລິບູນຂຶ້ນ ສະມາທິມີຂຶ້ນມາ ປັນຍາເກີດຂຶ້ນຕາມລະດັບ. ຄັນສີນ ສະມາທິ ປັນຍາເກີດດຸໆ ເກີດດຸໆຢູ່ ເອີ້ນວ່າອະລິຍະມັກມີອົງແປດກຳລັງຈະເລີນຢູ່. ເມື່ອຈະເລີນຢູ່ແບບນີ້ກໍເປັນປັດໄຈໃຫ້ບັນລຸມັກຜົນນິບພານ ປິດປະຕູອະບາຍໄດ້. ສະນັ້ນບໍ່ແມ່ນແຄ່ທ່ອງຈຳເດີ ບໍ່ແມ່ນແຄ່ທ່ອງຈຳ, ທ່ອງຈຳ ຈື່ໄດ້ ເຂົ້າໃຈ ນີ້ເອີ້ນວ່າສຸດຕະເກີດຂຶ້ນ, ປັນຍາຂັ້ນສຸດຕະເກີດຂຶ້ນ. ແຕ່ຕາບໃດກໍຕາມ ມັກຄະປັນຍາບໍ່ເກີດຂຶ້ນນີ້ນະ ບໍ່ສາມາດປິດປະຕູອະບາຍໄດ້ດອກເນາະ. ຫວັງວ່າຈະເຂົ້າໃຈເນາະ. ຄັນອະທິບາຍໝົດນີ້ ຄືໝົດຄືນນີ້ບໍ່ໝົດເດ້ນີ້, ອະທິບາຍແຕ່ຂັນຫ້າກໍຍັງໝົດຄືນນີ້ບໍ່ໝົດແລ້ວ. ປະຕິດຈະສະມຸບາດນີ້ຕ້ອງ 2-3 ຊົ່ວໂມງເນາະ. ອະລິຍະສັດສີ່ນີ້ອະທິບາຍບໍ່ດົນປານໃດ. ມັກມີອົງແປດກະອະທິບາຍບໍ່ດົນປານໃດ. ອານາປານະສະຕິກະອະທິບາຍຄ່າວໆໄດ້ເນາະ. ແຕ່ຄັນເວົ້າເລື່ອງປະຕິດຈະສະມຸບາດນີ້ ໂອ້ ເລິກລັບຊັບຊ້ອນເດ້. ຟັງກັນໄຫວບໍ່ລະ? ຢ້ານແຕ່ໜີປະກັນໄດ໋ນີ້ໄດ໋. ດຽວເອົາມື້ພິເສດເດີ ມື້ພິເສດ. ເອີຍ ຢາກໃຫ້ເພິ່ນເຂົ້າມາຫາຢູ່ວັດເລີຍນະນີ້ນະ. ເລື່ອງປະຕິດຈະສະມຸບາດ ຢາກໄປຊີ້ແຈງທຸກຂັ້ນທຸກຕອນໃຫ້ເພິ່ນເບິ່ງເລີຍ. ອະວິຊຊາເປັນແນວໃດ? ເປັນປັດໄຈແບບໃດຈຶ່ງມີສັງຂານ? ສັງຂານນັ້ນຄືຫຍັງ? ເມື່ອມີສັງຂານແລ້ວເປັນຫຍັງຈຶ່ງມີວິນຍານ? ວິນຍານນັ້ນຄືແນວໃດ? ເປັນປັດໄຈແກ່ນາມຮູບແນວໃດ? ອັນໃດເອີ້ນວ່າຮູບ? ອັນໃດເອີ້ນວ່ານາມ? ເປັນປັດໄຈແນວໃດແກ່ສະລາຍະຕະນະ? ສະລາຍະຕະນະຄືຫຍັງ? ເປັນປັດໄຈແກ່ຜັດສະເປັນຕົ້ນໄດ້ຈັ່ງໃດ? ຈະອະທິບາຍລະອຽດ. ແຕ່ມື້ນີ້ນີ້ ຄັນອະທິບາຍຢູ່ຕອນນີ້ກະຄົງຈະຍາດໂຍມ ກະຄືຊິບໍ່ມີເວລາຟັງອາດຕະມາປານນັ້ນເນາະ. ອະທິບາຍຄ່າວໆໜ້ອຍໜຶ່ງເດີ. ອະທິບາຍຄ່າວໆໜ້ອຍໜຶ່ງ. ປະຕິດຈະສະມຸບາດກໍຄືທຳທີ່ອາໄສກັນແລະກັນເກີດຂຶ້ນ, ມີອະວິຊຊາເປັນປັດໄຈຈຶ່ງມີສັງຂານເປັນຕົ້ນ. ຂັນຫ້າກໍຄືຮູບ, ເວທະນາ, ສັນຍາ, ສັງຂານ, ວິນຍານ. ຮູບກໍຄືຮ່າງກາຍນີ້ແຫຼະ, ຮູບປະທຳ. ເວທະນາຄືສຸກທຸກ, ອຸເບກຂາ. ສັນຍາກໍຄືຄວາມຈື່ຈຳ. ສັງຂານຄືທຳມະຊາດປຸງແຕ່ງຈິດຂອງເຮົານີ້ໃຫ້ດີໃຫ້ບໍ່ດີ, ໃຫ້ເປັນບຸນໃຫ້ເປັນບາບເປັນຕົ້ນນັ້ນເນາະ. ແລະ ວິນຍານກໍຄືທຳມະຊາດທີ່ໄປຮັບຮູ້. ຮູ້ຫຍັງລະ? ຮູ້ສີກໍເອີ້ນວ່າເຫັນ, ຮູ້ສຽງກໍເອີ້ນວ່າຟັງ, ຮູ້ກິ່ນກໍເອີ້ນວ່າດົມ, ຮູ້ລົດຊາດກໍເອີ້ນວ່າຊິມ ເປັນຕົ້ນເນາະ. ນີ້ເອີ້ນວ່າຂັນຫ້າເດີ. ອະລິຍະສັດສີ່ກໍຄືສັດຈະຄວາມຈິງສີ່ຢ່າງ ຄືທຸກ. ທຸກຄືຫຍັງ? ອຸປາທານຂັນຫ້າ ຄືຮ່າງກາຍ ແລະ ຈິດໃຈນີ້ແຫຼະ. ໂຕໃດເຫດເກີດທຸກອະ? ເຫດເກີດທຸກກໍຄືຕັນຫາ ອະວິຊຊາ ມັນເປັນໂຕກໍ່ໃຫ້ມີຂັນຫ້າ ມີຂັນຫ້ານີ້ເນາະ ອັນເປັນທຸກນີ້. ແມ່ນໃດເປັນເຫດດັບທຸກອະ? ນິບພານ ນິບພານເປັນເຫດດັບທຸກ. ອະລິຍະມັກມີອົງແປດ ເປັນເຫດນຳອອກຈາກທຸກ ມີສຳມາທິດຖິ ສຳມາສັງກັບປະ ສຳມາວາຈາ ສຳມາກຳມັນຕະ ສຳມາອາຊີວະ ສຳມາວາຍາມະ ສຳມາສະຕິ ແລະ ສຳມາສະມາທິ. ຫຍໍ້ລົງກໍຄື ສີນ ສະມາທິ ປັນຍານັ້ນເອງ ເອີ້ນວ່າອະລິຍະມັກມີອົງແປດເນາະ. ສ່ວນອານາປານະສະຕິກໍຄືສະຕິເຂົ້າໄປກຳນົດຮູ້ລົມຫາຍໃຈເຂົ້າອອກ ເປັນປັດໄຈໃຫ້ເກີດສະມາທິ ເມື່ອສະມາທິເກີດຂຶ້ນແລ້ວ ກໍສາມາດໃຊ້ສະມາທິເປັນບາດໃນການຈະເລີນວິປັດສະນາໃຫ້ເຫັນແຈ້ງຕາມຄວາມເປັນຈິງ ແລ້ວເປັນປັດໄຈເກື້ອກູນຕໍ່ການບັນລຸມັກຜົນນິບພານໄດ້. ອັນນີ້ອະທິບາຍຄ່າວໆກ່ອນເດີ ຕ້ອງຂໍອະໄພເດີ ຄັນຕອບບໍ່ຄັນຊັດເຈນປານໃດ. ນົກແປັບ ເພັດຊົມພູ ຂ້ານ້ອຍຂໍຖາມແດ່ ທຸງໃຫຍ່ໜ້າເຈດີ ມີຜູ້ໄປຖວາຍແລ້ວບໍ່ຂ້ານ້ອຍ? ທຸງໃຫຍ່ໜ້າເຈດີ ຄວາມຈິງແລ້ວນີ້ ເປີດໂອກາດໃຫ້ທຸກຄົນໄດ້ມີສ່ວນຮ່ວມກັນບູຊາໄດ້ເນາະ. ຜູ້ໃດຢາກເອົາມາບູຊາກໍເອົາມາເລີຍເນາະ, ຕັດມາເລີຍ, ຕັດຢ່າງດີແລ້ວກໍເອົາມາ, ຫຍິບຢ່າງດີແລ້ວກໍເອົາມານະ. ຜູ້ໃດເອົາມາຖືກມື້ດັບວັນສິນກໍໄປເຮັດກິດຈະກຳນຳກັນ. ຜູ້ໃດເອົາມາກໍສາມາດເອົາໄປບູຊາໄດ້. ໂຕອື່ນເກົ່າແລ້ວກໍເອົາລົງ, ເອົາໂຕໃໝ່ຂຶ້ນບູຊາ. ສາມາດເອົາມາໄດ້ຕະຫຼອດ ຍາດໂຍມເນາະ. ເສົາທຸງຫັ້ນສູງປະມານ 26 ແມັດ, ປະມານ 26 ແມັດເນາະ. ທຸງນີ້ກໍໜ້າຈະໃຊ້ໄດ້ປະມານກວ້າງ 6-7 ແມັດ ຫຼື ຍາວປະມານ 10 ແມັດເນຍ. ກວ້າງ 6-7 ແມັດ ຍາວ 10 ແມັດນີ້ໜ້າຈະພໍດີ, ບໍ່ໂຕ່ງເກີນໄປ, ລົມພັດກໍພໍດີປິວຫັ້ນນະ. ຄັນຜູ້ໃດຢາກຈະເອົາມາບູຊາກໍສາມາດເອົາມາບູຊາໄດ້ເດີ, ຫຍິບມາເອງແຮ່ງດີເລີຍເນາະ, ຫຍິບເອງໄດ້ແຮ່ງດີ. ຫຼືວ່າ ໂອ້ຍ ອາຈານ ຂ້ານ້ອຍບໍ່ມີໃຫຍ່ຂະໜາດນັ້ນ, ຂ້ານ້ອຍຊິເຮັດນ້ອຍກວ່າຫັ້ນໄດ້ບໍ່? ກໍໄດ້. ພວກໂຍມກໍເອົາມາສັງເກດເບິ່ງວ່າ ເສົາທຸງ ເສົາປະມານ ສູງປະມານ 26 ແມັດນີ້ນະ, ແລ້ວກໍຕ້ອງໄດ້ໃຊ້ທຸງສ່ຳໃດທີ່ເໝາະສົມ, ກໍສາມາດຕັດມາບູຊາໄດ້ເລີຍ, ນ້ອມບູຊາເປັນພຸດທະບູຊາໄດ້ເນາະ. ເອື້ອຍຫຼຳ ກາບນະມັດສະການພະອາຈານ, ສຽງແຈ້ງດີ, ສາທຸ. ເພັງ ສາທຸ, ຂ້ານ້ອຍນ້ອມນະມັດສະການ, ສາທຸເດີ. ແມ່ຂັດ ໄຊຈະເລີນ ທີ່ອັດຕະປື, ສຽງແຈ້ງດີຂ້ານ້ອຍ, ສາທຸ ສາທຸ. ດຶງ ຫຼວງພົມ ຫຼວງຊົມພູ, ນ້ອມກາບນະມັດສະການພະອາຈານ, ສຽງແຈ້ງດີຂ້ານ້ອຍ, ສາທຸ ສາທຸ, ອະນຸໂມທະນາບຸນນຳເດີ. ບີ ໄຊຍະເລີດ, ສາທຸ, ຂໍອະນຸໂມທະນາບຸນນຳຄຳຖາມເດີຂ້ານ້ອຍ, ສາທຸເດີ. ນາງບຸນມີ ພົມມະລາດ, ຂໍກາບພະອາຈານ, ຢາກມົນອາຈານມາເຜີຍແຜ່ທຳຢູ່ວັດພະອາຈານແສງ, ຂ້ານ້ອຍຂໍເຊີນເດີ, ຂໍເຊີນເດີ. ຢູ່ໃສເນາະ ວັດພະອາຈານແສງນີ້? ຢູ່ອັນໜອງບົກບໍ່ ຫຼືຢູ່ໃສ? ລັດດາ ສີສຸນົນ, ສາທຸ. ແພງ ໄຊພາສີ, ສາທຸ. ພິກຂຸປັນຍາ ຄຳພີລະປັນໂຍ, ຂ້ານ້ອຍຂໍອະນຸຍາດຖາມແດ່, ການເຂົ້າພັນສາຂອງພະສົງ ແມ່ນຕົ້ນປາຍສາເຫດມີຄວາມເປັນມາແນວໃດນໍ? ການເຂົ້າຢູ່ຈຳພັນສາຂອງພະສົງມີຕົ້ນປາຍສາເຫດແນວໃດ? ໃນສະໄໝພຸດທະການເນາະ, ເບື້ອງຕົ້ນ ຕົ້ນພຸດທະການນີ້ບໍ່ມີການຈຳພັນສາ, ຄູບາອາຈານກໍທ່ຽວໄປ, ບາງເທື່ອກໍໄປເປັນ 10, ບາງເທື່ອກໍໄປເປັນ 100, ບາງເທື່ອກໍ 500 ໄປນຳກັນຫັ້ນນະ, ຄູບາອາຈານກໍໄດ້ໄປ. ແລ້ວກໍຝົນຕົກລົງມາແມ່ນບໍ່ລະ, ຫຍ້າມັນກໍຂຶ້ນເນາະ. ບາງເທື່ອກໍກາຍໄຮ່ກາຍນາກາຍສວນເຂົາ, ຢຽບຄັນໄຮ່ຄັນນາເຂົາກໍມີ, ໄປຢຽບໄດ້ພວກຫຍ້າຂຽວໆຫັ້ນກໍມີ. ຊາວບ້ານເຂົາເຂົ້າໃຈວ່າຫຍ້າມີຊີວິດ, ຕົ້ນໄມ້ມີຊີວິດ, ພື້ນດິນມີຊີວິດ, ບາດນີ້ເຂົາກໍເລີຍຕຳໜິຕິຕຽນວ່າ ເອ ພະສົງເຂົາເຈົ້ານີ້ນະ, ສະມະນະເຊື້ອສາຍສັກກະຍະບຸດນີ້ ຄືບໍ່ຢູ່ກັບທີ່ກັບທາງເດ້. ຍາມຝົນນີ້ນະ ຫຍ້າມັນກໍຂຶ້ນ, ສັດເລັກສັດນ້ອຍກໍຢູ່ອາໄສ, ໄປຢຽບໄດ້ພື້ນດິນຫັ້ນອີກ, ສັດເລັກສັດນ້ອຍກໍຊິຕາຍຕິ, ພວກຫຍ້າພວກຫຍັງກໍຊິຕາຍຕິ, ບໍ່ເປັນຫຍັງຄືເຮັດແບບນີ້? ພວກເດຍລະຖີນອກສາສະໜາເຂົາເຈົ້າຄືຍັງຢູ່ຈຳ, ພວກນົກໜູປູປີກກໍຍັງເຮັດຮັງຢູ່, ເປັນຫຍັງສະມະນະເຊື້ອສາຍສັກກະຍະບຸດນີ້ບໍ່ຢູ່ກັບທີ່ກັບທາງເດ້? ກໍເລີຍເປັນປັດໄຈໃຫ້ພະພຸດທະເຈົ້ານີ້ບັນຍັດຫ້າມ ອະນຸຍາດໃຫ້ພິກຂຸຈຳພັນສາ. ຄັນບໍ່ຈຳເປັນອາບັດທຸກກົດ. ບາດນີ້ຈຳແນວໃດລະ? ຈຳພັນສາຈຳສອງເທື່ອ, ມີຈຳສອງແບບ. ແບບທີໜຶ່ງຄືຈຳພັນສາຕົ້ນ ເອີ້ນວ່າຈຳມື້ແຮມ 1 ຄ່ຳເດືອນ 8 ປະວາລະນາວັນຂຶ້ນ 15 ຄ່ຳເດືອນ 11. ຈຳແບບທີສອງຄືຈຳພັນສາຫຼັງ, ຈຳວັນແຮມ 1 ຄ່ຳເດືອນ 9 ໄປປະວາລະນາວັນຂຶ້ນ 15 ຄ່ຳເດືອນ 12. ນີ້ເອີ້ນວ່າຈຳພັນສາ. ຫ້າມໄປນອນຢູ່ບ່ອນອື່ນ, ຫ້າມໄປແຈ້ງຢູ່ບ່ອນອື່ນ, ນອກຈາກມີກິດຈຳເປັນ, ເອີ້ນວ່າສັດຕາຫະກະລະນີຍະ. ກິດຈຳເປັນນັ້ນ ຫາກມີໂຍມນິມົນຄູບາອາຈານໄປເທດ ໄປຮັບທານ ໄປສົນທະນາທຳ ໄປສຶກສາທຳ ໄປໄດ້ແຕ່ບໍ່ເກີນ 7 ມື້ ຫຼືມີຄູບາອາຈານລົ້ມປ່ວຍ ຕ້ອງຫາຢາໄປຖວາຍເພິ່ນບໍ ຄູບາອາຈານຕ້ອງອາບັດໜັກ ຕ້ອງໄປເປັນອາຈານກຳໃຫ້ເພິ່ນບໍ ຈັ່ງຊີ້ ອັນນີ້ສັດຕາຫະໄປໄດ້ ແຕ່ຫ້າມເກີນ 7 ມື້ນະ. ອັນນີ້ເວົ້າສູ່ຟັງຄ່າວໆເດີ. ຍາດຕິທຳທຸກທ່ານທີ່ເຂົ້າມາ ອາຈານອາດຈະໄດ້ອ່ານຊື່ແດ່ ບໍ່ໄດ້ອ່ານຊື່ແດ່ ກໍຕ້ອງຂໍອະໄພນຳເດີ. ຕ້ອຍສຸທຳມາ ຂໍໃຫ້ພະແຊມອະທິບາຍເລື່ອງຖວາຍເຄື່ອງ ຫຼື ຜ້າເຂົ້າພັນສາແດ່ຂ້ານ້ອຍ. ຄວາມຈິງແລ້ວຖວາຍຜ້າເຂົ້າພັນສາກໍເໝືອນກັບຖວາຍຜ້າທົ່ວໄປນັ້ນແຫຼະ ຕ່າງກັນແຕ່ວ່າຄູບາອາຈານໂດຍປົກກະຕິນີ້ເພິ່ນບໍ່ຄ່ອຍຢູ່ວັດ ນອກພັນສາເພິ່ນກໍຈາລິກໄປ ຈາລິກໄປບ້ານນ້ອຍເມືອງໃຫຍ່ໄປ ເຂົ້າປ່າເຂົ້າດົງໄປ ບໍ່ກໍໄປຕາມໝູ່ບ້ານຕ່າງໆ ໄປເຜີຍແຜ່ທຳມະໄປ ບໍ່ໄດ້ຢູ່ກັບທີ່. ຍາດໂຍມກໍເລີຍບໍ່ຄ່ອຍໄດ້ມີໂອກາດໄດ້ຖວາຍຂອງແກ່ເພິ່ນ. ບາດນີ້ເມື່ອຊ່ວງເຂົ້າພັນສາແລ້ວ ເພິ່ນໄປບໍ່ໄດ້ ບາດນີ້ເພິ່ນຕ້ອງຢຸດຢູ່ກັບທີ່. ບາງເທື່ອພາເພິ່ນກໍໄປທ່ຽວເປັນຫຼາຍເດືອນ ແລ້ວກໍຜ້າຂາດກໍມີ. ຍາດໂຍມກໍເລີຍນິຍົມເອົາຜ້າໄປຖວາຍເພິ່ນເນາະ. ສະໄໝກ່ອນນີ້ນະ ເຂົາຖວາຍຜ້າຈຳນຳພັນສານີ້ ເຂົາມັກນິຍົມຖວາຍແກ່ພະທີ່ໄປຢູ່ກຸຕິທີ່ເຂົາຖວາຍໄວ້ວັດຫັ້ນ. ສົມມຸດວ່າມີໂຍມຄົນໃດຄົນໜຶ່ງນີ້ນະ ໄປສ້າງກຸຕິຖວາຍໄວ້ວັດຫັ້ນ ພະອົງໃດກໍຕາມໄປຈຳພັນສາຢູ່ໃນກຸຕິຂອງເພິ່ນນະ ເພິ່ນຈະຖວາຍແກ່ພະອົງນັ້ນ. ເຂົານິຍົມແບບນັ້ນສະໄໝກ່ອນ ສະໄໝພຸດທະການຜ່ານມາເນາະ. ສະນັ້ນການຖວາຍຜ້າໃນຊ່ວງນີ້ພິເສດກວ່າຊ່ວງອື່ນບໍ່? ກໍຄືກັບຊ່ວງອື່ນໆນັ້ນແຫຼະ ຕ່າງແຕ່ວ່າຊ່ວງນີ້ນີ້ນະ ຄູບາອາຈານຢູ່ກັບທີ່ ອາດຈະຈຳພັນສາເປັນຫຼາຍໆອົງ ໂອກາດທີ່ເຮົາໄດ້ຖວາຍທານກໍມີຂຶ້ນ. ເພາະວ່າຕອນເພິ່ນຢູ່ຈຳພັນສານີ້ກໍມີຫຼາຍອົງແມ່ນບໍ່ລະ? ເຮົາກໍໄດ້ເຮັດບຸນ ຄືຢູ່ວັດປ່ານາຂາມນີ້ກໍ 60 ປາຍພຸ້ນບໍ່ຈັກປີນີ້. ໂອກາດທີ່ຍາດໂຍມຈະໄດ້ເຮັດບຸນນຳຄູບາອາຈານມາກໜ້າຫຼາຍຕາກໍມີຊີ້ນະ ເຂົາກໍເລີຍນິຍົມໄປຊ່ວງນີ້ຊື່ໆດອກ. ອ້າວ ທຽນພັນສາທີ່ອາຈານເປັນແນວໃດລະ? ຄືເກົ່ານັ້ນແຫຼະ. ສະໄໝກ່ອນເຂົາບໍ່ມີໄຟຟ້າ ເຂົາຕ້ອງໄດ້ໃຊ້ທຽນນັ້ນໄຕ້ແສງສະຫວ່າງ ບາງເທື່ອກໍຕ້ອງທ່ອງບົນສາທະຍາຍມົນ ບາງເທື່ອກໍຕ້ອງຍ່າງຈົງກົມ ບາງເທື່ອກໍຕ້ອງເຮັດກິດໃນເວລາກາງຄືນ ຂຽນໜັງສອກໜັງສື ກໍຕ້ອງອາໄສທຽນນັ້ນມາໄຕ້ ອາໄສປະທີບມາໄຕ້. ເຮົາກໍເລີຍນິຍົມຖວາຍທຽນພັນສາມາຕັ້ງແຕ່ເດີມມາ. ຄວາມຈິງແລ້ວທຽນນັ້ນບໍ່ຈຳເປັນຖວາຍແຕ່ຊ່ວງພັນສາ ຖວາຍຊ່ວງໃດກໍໄດ້ເນາະ. ໂດຍສະເພາະວັດທີ່ເພິ່ນບໍ່ມີໄຟຟ້າໃຊ້ ວັດທີ່ເພິ່ນຢູ່ປ່າຢູ່ດົງນີ້ໄດ້ໃຊ້. ແຕ່ສະໄໝປັດຈຸບັນນີ້ ວັດທີ່ຢູ່ໃກ້ບ້ານນີ້ນະ ມີໄຟຟ້າໃຊ້ກັນແລ້ວນີ້ ເຂົາກໍເລີຍນິຍົມຖວາຍດອກໄຟບາດນີ້. ດອກໄຟກໍມີຄ່າສ່ຳກັບທຽນນັ້ນແຫຼະ ຄືກັນ ໃຫ້ແສງສະຫວ່າງ. ອາດຕະມາກໍເລີຍມັກແນະນຳຍາດໂຍມຕື່ມວ່າ ຄັນເຈົ້າເຮັດໄດ້ນະ ເຈົ້າໄປຖວາຍຄ່າໄຟຟ້າເພິ່ນເລີຍ. ເອົາ ສົມມຸດວ່າໃນພັນສານີ້ ຂ້ານ້ອຍຂໍເປັນເຈົ້າພາບຖວາຍຄ່າໄຟ 1 ເດືອນບໍ ຫຼືວ່າຕະຫຼອດ 3 ເດືອນເລີຍບໍ ອັນນີ້ກໍດີ. ກ່ອນໜ້ານີ້ເຄີຍມີຍາດໂຍມທາງອາເມລິກາ ເພິ່ນປາວລະນາຈ່າຍຄ່າໄຟ ຕະຫຼອດພັນສາ ຂ້ານ້ອຍຂໍຈ່າຍຄ່າໄຟເລີຍເດີ. ບາງຄົນກໍຕະຫຼອດ 6 ເດືອນເດີ ເພິ່ນຂໍຈ່າຍ ເພິ່ນຈ່າຍເອງຂອງເພິ່ນ. ແຕ່ປັດຈຸບັນນີ້ ໂອ້ ຄ່າໄຟມັນແພງປະດໍເນາະ. ຄ່າໄຟວັດປ່ານາຂາມເດືອນສຸດທ້າຍນີ້ 16 ລ້ານ 7 ແສນ. ໂອ້ ໜັກເລີຍເນາະ. ສະນັ້ນກໍຢາກຍາກໜ້ອຍໜຶ່ງເນາະ. ກໍຕອບໃຫ້ແມ່ອອກຕ້ອຍໄປນີ້ແຫຼະ ຖວາຍຊ່ວງໃດກໍໄດ້ແມ່ອອກຕ້ອຍ. ຕ່າງແຕ່ວ່າພວກເຮົານີ້ເຮີນຳພັນສາ ພວກເຮົາກໍເລີຍເຂົ້າໃຈວ່າຊ່ວງພັນສາຈະໄດ້ບຸນຫຼາຍ ໄປຫຼາຍໆວັດເລີຍ ໄດ້ບຸນຫຼາຍໆ. ຄວາມຈິງແລ້ວຖວາຍຊ່ວງໃດກໍຄືກັນນັ້ນແຫຼະເນາະ. ຕຸນ ພານິກາ ຂໍຖາມແດ່ ພະອາຈານຢູ່ວັດບ້ານໃດ? ວັດປ່ານາຂາມ ບ້ານນາແຖ ເມືອງໄຊທານີ ນະຄອນຫຼວງວຽງຈັນເດີ. ສາມາດເສີດເຂົ້າໄປເບິ່ງໃນ Google Map ຂຽນວ່າວັດປ່ານາຂາມເຂົ້າໄປ ມັນກໍຈະຂຶ້ນມາບອກ ແລ້ວກະສາມາດກົດເບິ່ງໂລເຄຊັນມາໄດ້ພ້ອມເນາະ. ຂອບໃຈທີ່ຖາມເດີ. ເພັດດາວົງ ເພັດຊາດາວົງ ຟັງຢູ່ສະຫວັນນະເຂດ ສຽງແຈ້ງດີຂ້ານ້ອຍ ສາທຸ ສາທຸ. ພອນຄຳ ແກ້ວວິໄສ ກາບພະອາຈານຂ້ານ້ອຍ ຟັງຈາກແຂວງອຸດົມໄຊ ສຽງແຈ້ງດີ ຂໍໃຫ້ອາຈານຢູ່ດີມີແຮງ ສາທຸ. ຈະເລີນພອນເດີ ຍາດຕິທຳທາງອຸດົມໄຊ ຂໍໃຫ້ມີຄວາມສຸກຄວາມຈະເລີນໝົດສູ່ຜູ້ສູ່ຄົນເນາະ ແລ້ວກໍຂໍໃຫ້ມີສຸຂະພາບພະລານາໄມດີຄືກັນເດີ ຄືອວຍພອນໃຫ້ຫັ້ນແຫຼະເນາະ. ຄຸນເຮືອນ ແສງຄຳຍອງ ນະມັດສະການອາຈານແຊມ ສາທຸ. ສຸກສະໄໝ ພົມມະສອນ ນ້ອມກາບພະອາຈານ ຂໍອະນຸໂມທະນາສາທຸນຳ ສາທຸ ສາທຸ. ໜິງໜິງ ເພັດມີໄຊ ກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ການໃຊ້ຊີວິດປະຈຳວັນເຮົາ ກະຖືກກະທົບດ້ວຍອາລົມທັງຫຼາຍ ແລ້ວກາຍເປັນເກີດອາລົມຄວາມໂລບໂກດຫຼົງ ເຮົາຄວນບໍລິຫານຊີວິດໃຫ້ເກີດກຸສົນໄດ້ແນວໃດຂ້ານ້ອຍ? ໂອ້ຍ ອັນນີ້ຖາມຍາກແທ້ໆເນາະ ຖາມຍາກເດ້ນີ້ນະ ອັນນີ້ຕອບຍາກ. ເຄີຍມີອັນເທວະດາຕົນໜຶ່ງ ນັບເນື່ອງໃນໝູ່ຍັກເນາະ ອາລະວະກະຍັກ ໄປຖາມພະພຸດທະເຈົ້າ ບຸກຄົນມີຊີວິດເປັນຢູ່ແບບໃດ ຈຶ່ງຊື່ວ່າມີຊີວິດເປັນຢູ່ຢ່າງປະເສີດ? ພະພຸດທະເຈົ້າກໍເລີຍຕອບວ່າ ບຸກຄົນມີຊີວິດເປັນຢູ່ດ້ວຍປັນຍາ ຊື່ວ່າມີຊີວິດເປັນຢູ່ຢ່າງປະເສີດ. ແມ່ນຫຍັງລະມີຊີວິດເປັນຢູ່ດ້ວຍປັນຍາ? ເຂົ້າໃຈທຸກຢ່າງ, ເຂົ້າໃຈທຸກຢ່າງທີ່ມາກະທົບ, ຮູບທີ່ເຫັນ, ສຽງທີ່ຟັງ, ກິ່ນທີ່ໄດ້ດົມ, ລົດຊາດທີ່ໄດ້ຊີມ, ຄວາມເຢັນຮ້ອນອ່ອນແຂງ, ຄວາມເຈັບຄວາມປວດທີ່ມາກະທົບກາຍ ແລະ ຄວາມຮູ້ສຶກທີ່ເກີດຂຶ້ນທາງໃຈ. ຮູ້ມັນ, ເຂົ້າໃຈມັນ, ສຶກສາມັນ. ຄັນເຮົາພະຍາຍາມຮູ້ມັນ, ເຂົ້າໃຈມັນ, ສຶກສາມັນຢູ່, ກໍຊື່ວ່າເຮົາກຳລັງໃຊ້ປັນຍາພິຈາລະນາມັນຢູ່ເນາະ. ເວົ້າງ່າຍໆ ຄືເອົາປັນຍາມາບໍລິຫານ, ສະຕິສຳປະຊັນຍະຫັ້ນແຫຼະ ເອົາມາບໍລິຫານນະ. ຄັນເຮົາໃຊ້ຊີວິດດ້ວຍປັນຍາ, ອາລົມມັນມີມາກະທົບຕະຫຼອດນັ້ນແຫຼະ, ແຕ່ວ່າມັນກໍຈະບໍ່ເສຍຫາຍ. ເພິ່ນເລີຍມັກຈະເວົ້າວ່າ ໂຍນິໂສມະນະສິການ, ໃຫ້ມີໂຍນິໂສມະນະສິການເດີ ເພິ່ນວ່າ. ຈະເຮັດໃຫ້ເກີດກຸສົນຕະຫຼອດນີ້ເປັນໄປໄດ້ຍາກ, ເພາະພວກເຮົາເປັນຫຍັງ? ເປັນປຸຖຸຊົນ. ພວກເຮົາເປັນປຸຖຸຊົນນີ້ ກຸສົນມັນບໍ່ສາມາດເກີດຕິດຕໍ່ກັນໄດ້. ບາງເທື່ອນີ້ຂະໜາດຫຍິບອາຫານກຳລັງໃຫ້ທານຢູ່ນີ້ນະ, ມັນຍັງເຜີຄິດໄປແນວອື່ນທີ່ບໍ່ດີ, ຟຸ້ງຊ່ານໄປແນວນີ້, ຄິດໄປແນວນັ້ນຢູ່ ກໍຍັງມີ, ແມ່ນບໍ່? ເພາະສະນັ້ນເນາະ, ເຂົ້າໃຈມັນນັ້ນແຫຼະ. ວິທີການຢາກໃຫ້ໃຈເປັນກຸສົນຕະຫຼອດ ຄືເຂົ້າໃຈມັນ. ເຂົ້າໃຈມັນແບບໃດລະ? ເຂົ້າໃຈມັນວ່າເປັນພຽງຮູບທີ່ມາກະທົບ, ເປັນພຽງສຽງທີ່ມາກະທົບ ແລະ ນາມະທຳເຂົ້າໄປໄດ້ຍິນໄປຮັບຮູ້ເປັນຕົ້ນ. ຕ້ອງໄດ້ຝຶກໂຕນີ້, ຝຶກໃສ່ໃຈເລື້ອຍໆ ເລື້ອຍໆ ເລື້ອຍໆ. ແລະ ທີ່ສຳຄັນເນາະ, ຖ້າຫາກວ່າພວກເຮົາເຫັນເປັນບຸກຄົນຕົວຕົນເຮົາເຂົາຂຶ້ນມາແລ້ວແບບນີ້ຢູ່, ມັນບໍ່ສາມາດຖອນອັດຕານຸທິດຖິໄດ້ນີ້ນະ. ທຳສີ່ປະການຄວນນຳມາໃຊ້ເລື້ອຍໆ, ເອີ້ນວ່າພົມວິຫານ ຫຼືວ່າເອີ້ນອັບປະມັນຍາເນາະ, ກໍຄືເມດຕາ, ກະລຸນາ, ມຸທິຕາ, ອຸເບກຂາ. ພະຍາຍາມປາດຖະໜາດີຕໍ່ຄົນອື່ນເລື້ອຍໆ, ປາດຖະໜາໃຫ້ເຂົາມີຄວາມສຸກຢູ່ເລື້ອຍໆ, ພະຍາຍາມຈະເລີນກະລຸນາ, ຢາກເອົາທຸກອອກຈາກເຂົາຢູ່ເລື້ອຍໆ, ພະຍາຍາມຢາກປົດເປື້ອງທຸກອອກຈາກເຂົາ, ໃສ່ໃຈແນວນັ້ນຢູ່ເລື້ອຍໆ, ພະຍາຍາມໃສ່ໃຈຊື່ນຊົມຍິນດີ ເມື່ອຄົນອື່ນໄດ້ດີມີສຸກ, ປາດຖະໜາແຕ່ໃຫ້ເຂົາມີສຸກຢູ່ດົນໆ ແລະ ສຸດທ້າຍເດລະ, ວາງໃຈເປັນກາງແດ່ບາງເທື່ອກໍໄດ້. ເຂົາເຮັດອີ່ຫຍັງກໍຕາມ, ຄົນອື່ນຫັ້ນນະ, ເຂົາສະເຫວີຍຜົນຂອງການກະທຳເຂົາເອງ. ເຊັ່ນດຽວກັນ, ເຮົາເຮັດອີ່ຫຍັງກໍຕາມ, ເຮົາກໍຕ້ອງສະເຫວີຍຜົນຂອງການກະທຳຂອງເຮົາເອງຄືກັນ. ຄັນເຮົາມີເມດຕາ, ກະລຸນາ, ມຸທິຕາ, ອຸເບກຂາ ມາບໍລິຫານຊີວິດເຮົາຢູ່ເລື້ອຍໆນີ້ນະ, ເຖິງເຮົາຈະຍັງມີຄວາມສຳຄັນວ່າຕົວຕົນບຸກຄົນເຮົາເຂົາຢູ່, ກຸສົນກໍເກີດຂຶ້ນຫຼາຍກວ່າອະກຸສົນ. ແຕ່ວ່າພວກເຮົາບໍ່ຄ່ອຍໄດ້ຝຶກເນາະ, ບໍ່ຄ່ອຍໄດ້ຝຶກ, ເມດຕາກໍນ້ອຍ, ກະລຸນາກໍນ້ອຍ, ມຸທິຕາກໍນ້ອຍ, ອຸເບກຂາກໍນ້ອຍ. ແມ່ນຫຍັງຫຼາຍໆບາດນີ້? ຂີ້ໂກດ, ຂີ້ອິດສາ, ຂີ້ໂລບແລ້ວບາດນີ້, ມັກໄດ້ແລ້ວ, ຂີ້ນ້ອຍເນື້ອ, ຂີ້ຕ່ຳໃຈອີ່ຫຍັງ, ໂອ້ຍ ມີແຕ່ຂີ້ກັບຂີ້ມາລວມຢູ່ເຮົາເລີຍບາດນີ້. ອັນນີ້ກໍຝາກແມ່ອອກໜິງໄວ້ຊີ້ເດີ. ປັນຍາ, ເມດຕາ, ກະລຸນາ, ມຸທິຕາ, ອຸເບກຂາ. ຄວນໃຊ້ມັນໃຫ້ຫຼາຍໆໃນການດຳເນີນຊີວິດ, ມັນກໍຈະເຮັດໃຫ້ຊີວິດຂອງເຮົານີ້ລາບລື່ນຂຶ້ນ, ເອີ້ນວ່າກຸສົນເກີດຂຶ້ນດຸຂຶ້ນເນາະ. ຄຸນເຮືອນ ແສງຄຳຍອງ, ນະມັດສະການພະອາຈານ, ມື້ບຸນເຂົ້າພັນສາ ຖວາຍຜ້າສີຂາວ ແລະ ມື້ອອກພັນສາຖວາຍຜ້າສີເຫຼືອງ ແມ່ນບໍ່ຂະນ້ອຍ? ຕອບວ່າ ບໍ່ແມ່ນວ່າຈຳເປັນຕ້ອງເຮັດແບບນັ້ນ. ຖວາຍໄດ້ບໍ່? ໄດ້. ຖວາຍໄດ້. ເຂົ້າພັນສາກໍຖວາຍຜ້າປົກກະຕິນີ້ແຫຼະ, ແຕ່ວ່າເພິ່ນຈະໄປອາບນ້ຳຝົນ ຫຼືບໍ່ອາບນ້ຳຝົນກໍເລື່ອງຂອງເພິ່ນ. ແຕ່ພວກເຮົາຕິດນີ້ ເຮົາຕິດນຳວ່າຜ້າຕ້ອງເປັນຜ້າຂາວໄດ້ອາບນ້ຳຝົນ, ແຕ່ຄວາມຈິງແລ້ວບໍ່ແມ່ນເນາະ. ພະກໍໃສ່ຜ້າສີທີ່ພະພຸດທະເຈົ້າອະນຸຍາດເດ້. ພະພຸດທະເຈົ້າບໍ່ອະນຸຍາດໃຫ້ພະນີ້ໃຊ້ຜ້າສີຂາວ, ຄວາມເປັນຈິງແລ້ວນີ້ນະ ຄວນຈະໃຊ້ຜ້າສີ ເວັ້ນຈາກສີເຫຼືອງ, ສີແດງ, ສີຂຽວ, ສີສົ້ມ, ສີຊົມພູ, ສີບານເຢັນ, ສີດຳ, ສີຂາວ, ພະພຸດທະເຈົ້າບໍ່ອະນຸຍາດໃຫ້ໃຊ້ເນາະ. ເພາະສະນັ້ນ ເຖິງເພິ່ນໄດ້ຜ້າຍາດໂຍມສີຂາວມາແລ້ວ ເພິ່ນກໍຕ້ອງເອົາໄປຍ້ອມ, ຍ້ອມໃຫ້ມັນປ່ຽນສະພາບຈາກສີຂາວໄປເປັນສີອື່ນທີ່ພະພຸດທະເຈົ້າອະນຸຍາດ. ອັນນີ້ເຂົ້າໃຈນຳກັນໃໝ່ເດີ້ ເຂົ້າໃຈນຳກັນໃໝ່. ນາງບຸນມີ ພົມມະລາດ ຂໍໂທດເດີ້ ຂຽນຜິດພະອາຈານ. ແສງຢູ່ວັດສີບຸນເຮືອງ ນິມົນເດີ້. ນີ້ສີບຸນເຮືອງໃສນໍບັດນີ້ເນາະ? ອາດຕະມາຕ້ອງຂໍອະໄພ. ຄັນເວົ້າວ່າບ້ານເມືອງແຂວງພ້ອມນີ້ ອາດຕະມາຈະພໍຮູ້ເນາະ. ວັດສີບຸນເຮືອງນີ້ກໍຫຼາຍໆ ສີບຸນເຮືອງນີ້. ວີລະພອນ ເຮົາອ່ອນຈັນ ໂອ້ຍ ບໍ່ໄດ້ຍິນສຽງຈົ່ມເພິ່ນຫຼາຍມື້ແລ້ວເດ້ນີ້ ບໍ່ໄດ້ຍິນສຽງຈົ່ມຫຼາຍມື້ແລ້ວ. ມື້ນີ້ມາຈົ່ມໃຫ້ຟັງບໍ່ບຸນີ້. ນອບນະມັດສະການພະອາຈານ ຂໍໂອກາດຮຽນຖາມ, ເມື່ອເຮົາຕ້ອງປະເຊີນໜ້າກັບການສູນເສຍ, ເຮົາຄວນພິຈາລະນາໄຕລັກ ຂໍ້ອະນິດຈັງແນວໃດ ເພື່ອໃຫ້ໃຈຮັກສາຄວາມສະຫງົບໄດ້? ຂອບໃຈພະອາຈານເມດຕາອະນຸເຄາະ. ສາທຸ ສາທຸ ສາທຸ. ເມື່ອຕ້ອງພົບກັບຄວາມສູນເສຍ, ເຮົາຄວນພິຈາລະນາແບບໃດ? ຄວາມຈິງແລ້ວເຮົາສູນເສຍຢູ່ຕະຫຼອດເດ້, ຕ່າງແຕ່ວ່າສູນເສຍຫຍັງ. ຫາກເຮົາສູນເສຍສິ່ງທີ່ມີຄ່ານ້ອຍ, ມັນເໝືອນກັບບໍ່ໄດ້ໃສ່ໃຈມັນຫຼາຍ, ມັນເໝືອນກັບບໍ່ໄດ້ສູນເສຍ. ແຕ່ວ່າເຮົາສູນເສຍສິ່ງທີ່ມີຄ່າຫຼາຍຂຶ້ນ, ມັນກໍເລີຍຮູ້ສຶກສູນເສຍເນາະ. ຄັນເຮົາໃສ່ໃຈທຸກສິ່ງທຸກຢ່າງໄດ້ໂດຍຄວາມມັນບໍ່ທ່ຽງ, ເປັນທຸກ, ເປັນອະນັດຕາໄດ້ແທ້ນີ້ນະ, ມັນກໍຈະເໝືອນທຸກຢ່າງມັນບໍ່ໄດ້ມີຄ່າສຳຄັນຫຼາຍ. ເມື່ອມັນບໍ່ມີຄ່າສຳຄັນຫຼາຍນີ້ນະ, ມັນກະເຖິງເສຍມັນກໍເໝືອນບໍ່ເສຍ ແມ່ນບໍ່? ກໍສັງເກດເນາະ, ຄົນທີ່ເຮົາຮັກ, ເຮົາໃຫ້ຄ່າເຂົາສູງ, ໃຫ້ຄ່າເຂົາຫຼາຍ, ຍົກສູງເຂົາ. ເວລາເຂົາສູນເສຍໄປ, ຈະສູນເສຍຕອນເປັນກໍຕາມ, ຕອນຕາຍກໍຕາມນີ້, ມັນກໍທຸກຫຼາຍ, ເພາະເຮົາໃຫ້ຄ່າມັນຫຼາຍ. ເຫັນບໍ່? ເວລາເຂົາເຈົ້າອົກຫັກແລ້ວເຂົາຂ້າໂຕຕາຍເດ້, ປະຊົດຊີວິດເປັນຕົ້ນເດ້ນະ, ກໍຍ້ອນວ່າໃຫ້ຄ່າຕໍ່ສິ່ງທີ່ສູນເສຍໄປນັ້ນຫຼາຍ. ພະສຳມາສຳພຸດທະເຈົ້າຈຶ່ງບອກແບບນີ້ເດ້, ພິກຂຸທັງຫຼາຍ, ສິ່ງໃດບໍ່ແມ່ນຂອງພວກທ່ານ, ພວກທ່ານຈົ່ງລະສິ່ງນັ້ນເສຍ, ເພາະສິ່ງນັ້ນພວກທ່ານລະໄດ້ແລ້ວ, ຈະເປັນໄປເພື່ອປະໂຫຍດ, ເພື່ອຄວາມສຸກແກ່ທ່ານທັງຫຼາຍສິ້ນກາລະນານ. ແມ່ນຫຍັງລະບໍ່ແມ່ນຂອງພວກທ່ານທັງຫຼາຍ? ຄື ຮູບ, ເວທະນາ, ສັນຍາ, ສັງຂານ ແລະ ວິນຍານ ຫຼື ຕາ, ຫູ, ດັງ, ລີ້ນ, ກາຍ, ໃຈ. ສິ່ງເຫຼົ່ານີ້ແຫຼະບໍ່ແມ່ນຂອງພວກທ່ານ. ພວກທ່ານຈົ່ງລະມັນ. ເມື່ອລະມັນໄດ້ແລ້ວ, ຂໍ້ນັ້ນຈະເປັນໄປເພື່ອປະໂຫຍດ, ເພື່ອຄວາມສຸກແກ່ພວກທ່ານສິ້ນກາລະນານ. ພວກທ່ານຈະເຂົ້າໃຈວ່າຈັ່ງໃດ? ຫາກມີຄົນມານຳເອົາໄມ້, ໃບໄມ້, ຂີ້ເຫຍື້ອຈາກວັດນີ້ໄປເຜົາຖິ້ມ, ໄປທຳລາຍໂດຍປະການຕ່າງໆ, ພວກທ່ານທັງຫຼາຍຈະທຸກບໍ່? ພິກຂຸທັງຫຼາຍກໍບອກ, ບໍ່ທຸກດອກຂ້ານ້ອຍ. ເປັນຫຍັງຄືບໍ່ທຸກລະ? ເພາະວ່າສິ່ງເຫຼົ່ານັ້ນບໍ່ແມ່ນພວກຂ້ານ້ອຍ, ບໍ່ແມ່ນຂອງຂອງພວກຂ້ານ້ອຍ. ເຂົາເອົາໄປເຮັດຫຍັງກໍແລ້ວແຕ່ເຂົາ, ພວກຂ້ານ້ອຍກໍບໍ່ທຸກ. ພະພຸດທະເຈົ້າກໍເລີຍບອກວ່າ, ສັນໃດກໍສັນນັ້ນ, ຮູບ, ເວທະນາ, ສັນຍາ, ສັງຂານ, ວິນຍານ ບໍ່ແມ່ນຂອງພວກທ່ານ. ຕາ, ຫູ, ດັງ, ລີ້ນ, ກາຍ, ໃຈ ບໍ່ແມ່ນຂອງພວກທ່ານ. ພວກທ່ານຈົ່ງລະມັນເສຍ, ເພາະເມື່ອພວກທ່ານລະໄດ້ແລ້ວ ຈະເປັນໄປເພື່ອປະໂຫຍດ, ເພື່ອຄວາມສຸກແກ່ພວກທ່ານທັງຫຼາຍສິ້ນກາລະນານ. ເນາະ. ອັນນີ້ກໍຕອບໃຫ້ໄປນີ້ໄດ້ນີ້ ຕ້ອງພະຍາຍາມພິຈາລະນາ ບໍ່ແມ່ນຂອງເຮົາ. ພິຈາລະນາໃຫ້ເຫັນວ່າມັນບໍ່ແມ່ນຂອງເຮົາ ບໍ່ມີອີ່ຫຍັງເປັນຂອງເຮົາເນາະ. ເປັນຫຍັງຈຶ່ງບໍ່ເປັນຂອງເຮົາລະ? ເພາະມັນຫາສະພາບທີ່ທ່ຽງບໍ່ໄດ້ເດ້. ສິ່ງໃດສິ່ງໜຶ່ງກໍຕາມ ເກີດຂຶ້ນແລ້ວກໍດັບ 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 ນັ້ນ ເກີດແລ້ວດັບ ເກີດແລ້ວດັບ ບໍ່ຈົບບໍ່ສິ້ນ. ເຮົາຈະໄປຍຶດໄດ້ແນວໃດວ່າເປັນຂອງເຮົາ ເມື່ອມັນເກີດແລ້ວດັບ ເກີດແລ້ວດັບ ເກີດແລ້ວດັບຢູ່ແບບນີ້? ມັນມີຄວາມເສື່ອມສິ້ນສະຫຼາຍເປັນແບບນີ້ ມັນກໍບໍ່ມີຄວາມເປັນຂອງເຮົາ. ແຕ່ພວກເຮົາບໍ່ໄດ້ພິຈາລະນາແບບນັ້ນເດ້. ເຮົາພິຈາລະນາແຕ່ວ່າຂອງຮັກເຮົາເສຍຫາຍໄປ, ຄົນຮັກເຮົາເສຍຫາຍໄປ. ເມື່ອມັນເຫັນເປັນຕົວຕົນບຸກຄົນເຮົາເຂົາແລ້ວ ມັນກະທຸກເນາະ. ສະນັ້ນ ແມ່ອອກແຂກ ເບື້ອງຕົ້ນຕ້ອງພິຈາລະນາກ່ອນວ່າ ທຸກສິ່ງທຸກຢ່າງນີ້ນະ ເປັນພຽງແຄ່ຮູບ ແລະ ນາມ, ມີພຽງແຄ່ຮ່າງກາຍ ແລະ ຈິດໃຈ, ບໍ່ມີເຮົາ ບໍ່ມີເຂົາ. ຮ່າງກາຍກໍຕາມ ຈິດໃຈກໍຕາມ ເກີດແລະດັບ ເກີດແລະດັບ ເກີດແລະເສື່ອມສິ້ນ ເກີດແລະເສື່ອມສິ້ນ. ຮ່າງກາຍ ແລະ ຈິດໃຈເຮົາກໍຕາມ ຮ່າງກາຍ ແລະ ຈິດໃຈຂອງຜູ້ອື່ນກໍຕາມ ລ້ວນແລ້ວແຕ່ເກີດຂຶ້ນ ຕັ້ງຢູ່ ດັບໄປ, ເກີດຂຶ້ນ ຕັ້ງຢູ່ ດັບໄປ ເປັນທຳມະດາຂອງມັນແບບນີ້. ຄັນເມື່ອເຮົາເຫັນແບບນີ້ ມັນເປັນພຽງຮູບ ເປັນພຽງນາມຂຶ້ນມາ. ແມ້ແຕ່ສິ່ງທີ່ເຮົາໄປຮັບຮູ້ ໂຕທີ່ໄປຮັບຮູ້ນີ້ນະ ຄືຈິດໃຈຂອງເຮົາ, ວິນຍານ, ເວທະນາ, ສັນຍາ, ສັງຂານ, ວິນຍານ ທີ່ໄປຮູ້ຜູ້ນັ້ນຮູ້ຜູ້ນີ້ນີ້ນະ ກໍເປັນພຽງທຳມະຊາດທີ່ເກີດຂຶ້ນ ຕັ້ງຢູ່ ແລະ ດັບໄປ, ເກີດຂຶ້ນ ຕັ້ງຢູ່ ແລະ ດັບໄປ, ເກີດຂຶ້ນ ຕັ້ງຢູ່ ແລະ ດັບໄປ. ແມ້ແຕ່ນີ້ນະ ຍັງບໍ່ແມ່ນຂອງເຮົາ ແລະ ອັນອື່ນຈາກນີ້ຈະເປັນຂອງເຮົາໄດ້ຈັ່ງໃດ? ຄັນເຮົາໄດ້ໃສ່ໃຈເລື້ອຍໆ ເລື້ອຍໆ ເລື້ອຍໆ ແບບນີ້ ເຖິງທຸກມັນກໍຈະຫາຍ ຫຼື ໄຄລົງເນາະ. ພິຈາລະນາຕອນນີ້ບໍ່ເສຍຫາຍ ແລະ ຕ້ອງພິຈາລະນາໄປຫາທຸກຢ່າງເລີຍ, ບໍ່ຊັ້ນທຸກແນ່ນອນນະ, ທຸກແນ່ນອນ. ຢ່າຟ້າວໃຫ້ມັນສູນເສຍແລ້ວຈຶ່ງຄ່ອຍມາພິຈາລະນາ, ຕ້ອງພິຈາລະນາກ່ອນທີ່ມັນຈະສູນເສຍນະ. ຄັນສູນເສຍແລ້ວຈຶ່ງພິຈາລະນານີ້ທຸກແລ້ວ, ທຸກແລ້ວ ແລ້ວມັນຖອນຍາກນະ. ໃຫ້ພິຈາລະນາທຸກມື້ເດີ້ ແມ່ອອກແຂກເດີ້. ພິຈາລະນາເລື້ອຍໆ ພິຈາລະນາເລື້ອຍໆ. ມື້ນີ້ຄົງຈະພໍສົມຄວນກ່ອນ ເພາະວ່າອາຈານມີທຸລະຊ່ວງ 9 ໂມງນີ້ ພະເນນເພິ່ນຕີລະຄັງເອີ້ນລະ ກະຄົງຈະຢຸດການກ່າວສົນທະນາປາໄສທຳມະໃນຊ່ວງຄ່ຳຄືນມື້ນີ້ລົງພຽງເທົ່ານີ້ກ່ອນ. ບັນຫາຂອງຜູ້ໃດທີ່ຖາມມາແລະຍັງບໍ່ໄດ້ຕອບ ກໍຈະຂໍຍົກຍອດໄປເປັນມື້ໃໝ່ເດີ້. ສ່ວນວ່າບັນຫາໃດຕອບໄປແລ້ວຍັງບໍ່ຊັດເຈນ ກໍຖາມເຂົ້າມາໃໝ່. ຢາກໃຫ້ຖາມເປັນຂໍ້ໆໄປເນາະ ແລ້ວກະເປັນຄຳຖາມທີ່ຊັດເຈນ, ເວລາຕອບຈັ່ງຄ່ອຍຊິບໍ່ຄາດເຄື່ອນນະ. ມື້ນີ້ຫາກອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດກະທົບກະທັ່ງຈິດໃຈຂອງທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດນຳ. ບຸນໃດກຸສົນໃດທີ່ທຸກຄົນທຸກທ່ານທີ່ເຂົ້າມາຟັງແລ້ວໄດ້ເຮັດອັນໃດໄວ້ກໍຕາມ, ອາດຕະມາກໍຂໍອະນຸໂມທະນາສາທຸການນຳໝົດສູ່ຄູ່ສູ່ຄົນ. ຂໍແບ່ງບຸນທີ່ອາດຕະມາພາບໄດ້ເຮັດແລ້ວທຸກສິ່ງທຸກຢ່າງໃຫ້ກັບທຸກຄົນທຸກທ່ານມີສ່ວນຮ່ວມນຳພ້ອມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້ນຳ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນເທີ້ນ.